e mi urlava, no? Pero, y de valer, digo, usi matira tener la repole, sin era nada por mi padre. Ahora te voy a caer, pole. Ahora te voy a tu, si vida no tiene tu, sala y mago, ¿no? Si vida no tiene tu, o por favor, si no tiene tu, le tu a ti, no, viva, ¿viste? Tuvo una fide, a ti, pero, ¿no? Tipo un día, ¿no? ကိုအဝန်တန်းရိုက်တာပဲမိတိတာဆိုအကြောင်းတော့ဘယ်လိုလဲမသိဘူးတိတ်တော့မမှန်ဘူးပဲအဲ့လိုပေါ့နော်ဒါလေးတော့ကိုနည်းနည်းပြန်တော့ပြင်ရမှာသူကအလင်းကျတာလားအဲ့လိုပုံစံလေးတော့မသိဘူးဒီနားအကြောင်းလေးပေါ့နော်အကြောင်းဟိုဘဲပေါ့ဘဲမှာမှတော့မန္တာလီပေါ့လေနော်မန္တာလီတော့ဘဲထဲနဲ့အကောင်ကြီးတာပေါ့မန္တာလီရလေနော်ဟုတ်ဆရာဟုတ်တော့ဒီဘဲလေးတွေသိက္ခာလေးတွေပေါက်ခါသားမှာတော့အဲ့လိုလေအဲ့လိုခက်ဝါချင်းချင်းနေတွေများလေဒီမှာလေဒီလိုလေးတော့နည်းနည်းလေးအကောင်ကြီးလာမှသူရဲ့သူရဲ့ဟွာလေးသူအမဲနဲ့ပေါ့ရောလေပေါ်လာလေအဲ့တော့ဒီမှာဒီဘဲလေးပေါ့လေဟုတ်တယ်ဒီဘဲလေးအဲ့တော့ဒီတိုင်းမှာနော်အဲဒီနားမှာလည်းနှစ်ကောင်အဲဒီနားမှာကြတော့အဲဒီမှာသုံးကောင်နည်းနည်းလေးအဲနည်းနည်းလေးတော့တိတ်မပြောင်းတော့ဒီဘဲဒီနားလေးမှာရှိတဲ့အကောင်ကြဒီမှာစာရွက်နဲ့မှာပြောင်းဒီဘက်ကနည်းနည်းပြောင်းလာတာပေါ့ဒီမှာတစ်ကောင်လေးထပ်ဖြည့်တာအားလုံးဒီမှာ10កောင်ပေါ့လေ10កောင်2កောင်3កောင်4កောင်5កောင10កောင်ឡើងពី3កောင6កောင7កောင10កောင်ပေါ့နော်10កောင်ပေါ့နော်အဲ့တော့ဒီမှာတော့9កောင်ပေါ့လေအဲ့တော့ဒီမှာကဟိုရေပေါ့လေအဓိကတော့ဒါရေပါတဲ့ဟာတွေကိုဟိုတောက်ချောက်ရေပြပြနေတာပေါ့လေနော်အဲ့တော့ဒီမှာရေပြင်းလေးဟွာလေးကတော်တော်လောလှတယ်အဲ့ဒါလေးကိုသူကဒါကတော့သူကနေရောင်ဖြစ်မယ်နော်နေရောင်နဲ့အကြီးဖြတ်ကြတဲ့သဘောမျိုးလေးဒီမှာလေဒီမှာဒီနေ့ဒီအပိုင်းကတော့သူကဟိုရှင်းဇက်ပေါ့လေဒီမြေကြီးနဲ့ဟောနဲ့နည်းနည်းအတူတက်လက်ချေဒီဘက်ကကုံပေါ့နော်အဲ့လိုပုံစံမျိုးလေးပါတွေ့ရမင်္ဂလာပါဆရာမင်္ဂလာပါဟုတ်ကဲ့နော်အဲ့လိုအရသာမျိုးလေးပေါ့လေနော်အဲ့တော့ဒီဒီကိုပုံအောနင်ဲ့တိုးစရာကြီးပဲဆရာအောင်ရေအောင်ရေရေလေးတွေဆရာလည်းအဲ့ဒါလေးရေးနေတာ ਨੇ ဟာရေလဟေုးတ်တွကေဲ့ကပါဘဆေရးာတပည့်ရေတိုက်မကြွမ်းနေဘူးဆရာအဲအဲလွန်မြောက်ရေးပြပါဆရာအဲအဲနော်မင်းတို့ပြန်လဲရေးပါပဲနော်မင်းတို့ပြန်လဲပြန်မလင်္ဲဂလာပါဆရာမင်္ဂလာပါဟုတ်ကဲ့အဲ့တော့ဒီပုံလေးကိုအဲ့တော့ဒါလေးကိုပေါ့နော်ဒီမှာဟိုဒီခုံတော့နည်းနည်းလေးပဲစောင်းထားတယ်အများကြီးမဟုတ်ဘူးနည်းနည်းလေးပဲနည်းနည်းလေးပဲစောင်းထားတယ်ပေါ့လေဒါတဝက်ဆိုင်ပေါ့နော်တဝက်ဆိုင်နဲ့ဒါကိုရေးကြအောင်အောက်လိုင်းလေးအဲ့ဟိုဒီမှာလဲအဲဒီဘဲလေးနှစ်ကောင်ကအရန်ကတ်နေတော့ဒီမှာနည်းနည်းလေးချဲထားတယ်ပေါ့လေခုအောင်ကိုကြီးတယ်ပြန်ဝင်ကြီးတဲ့အခါကျတော့နော်အဲဒီဟုတ်တယ်ဒီသုံးကောင်ကတူပါလေဒီနားတကောင်ကိုဒီဘက်ကိုချွေလိုက်တာနော်အနောက်ကိုချွေတယ်မဟုတ်ရင်စာရွက်ကနည်းနည်းရှည်တာကိုသူကပုံလိုက်တာဒီဘက်ချွေဒီတကောင်ကထပ်ဖြည့်တာဒီနှစ်ကောင်နဲ့ဒီနှစ်ကောင်လည်းနည်းနည်းလေးခွာထားတယ်ပေါ့နော်ဟိုကိုရေးတဲ့စက်ကူရဲ့လေးအောက်ပေါ့နော်ဒီဟိုအရသူ့ပုံကကြားဒီလိုလေးနည်းနည်းဆူတာကိုဒီကနည်းနည်းအလျားရှည်တော့ဟိုစက်ကူလေးတော့နော်ဟိုအကအကုန်လုံးကောင်မထူပြောတာတော်တက်သွားပြီဟုတ်လားချွေချောင်းဟုတ်တယ်ဆရာအရင်18,000နဲ့33,000နဲ့ဖြစ်ကုန်တယ်အဲ့လိုဖြစ်ကုန်ကြောက်ဆရာဒီနေ့ကဒီနေ့ကအဲ့လိုနော်ဒီနေ့ကအဲ့လိုနော်နာမသူတယ်နော်မသူသာမျက်စိတက်တာလဟာုတ်မပိါရဲ့ဆရာဟုတ်ကဲ့ဟုတ်ကဲ့မတူတာဟိုမြေကမျိုးလုံးနဲ့တိတ်လို့အဲ့ဒီဟာလေးတိတ်မတက်တာလေးကိုထင်ပါတယ်သူလားမြေကပုံသက်တွေ့မျက်စိကတော့ကြီးကြီးတယ်အဲ့ဒါလေမျက်စိကတော့ကြီးဆိုင်ရမှာတော့မျက်စိကလည်းမဟုတ်ပါဘူးအကုန်လုံးတော့ကြီးကြီးပါပဲမျက်စိကပိုနင်းညံ့တဲ့အပိုင်းဆရာမင်္ဂလာပါခင်ဗျာအာမင်္ဂလာပါကိုကျော်သွားအောင်မေးမလို့ကိုကျော်သွားအလုပ်ဟုတတ်င်ကမဲ့ယ်ဆရာတနေ့ဟုတ်ကဲ့ဟုတ်ကဲ့ပါဟုတ်ကဲ့ပါဆရာဟုတ်ကဲ့ပါโอဆเครโาอเค
ကျွန်တော်ကခုနှစ်နာရီလို့ထင်ပြီးတော့ခုနှစ်တစ်ခေါက်ဝင်တာอ๋อแล้วโကอျွန်เတคော်နှစ်နာရီခွဲလို့ရေးထားတာကျွန်တော်မှားဖတ်တယ်โอเคโอเคคนนายกโอเคเสียโออ๋เอคเนี่ยเพียงเลยคนนายกแล้วเว็บขึ้นมาป่ะนอกจากเนาะ7นายบ่เลยโอเคโอเคมาเสียโอเคมาครับเสียครับมงคลบาเสียโอเคเสียมงคลบานอกจากต่อไปเลยเสียอ๋อไม่จ่าบ่อยาบาเลยโอเคบาครับเสียเสียเสียออบเจกต์ดิฉีกลาไม่ฉีกลาบ่มามูดิพี่တော့แลเซฟตี้ก็ส่งจ่ามงคลบาเสียมงคลบากูต้องเนี่ยยอกจ่าโอเคโอเคไอ้เจ้ายีจ่าอย่างมิงลาวาเสียยามิงลาวามิงลาวาปั้นสกาล่ะไคซาบาชินเสียอ๋ครับอไคซาโอเคโอเคโอเคบาเสียมิงลาวาเสียอ๋อโอเคกูมีเอาเดี๋ยวโอเคเปียโอเคยีจ่าแล้วกูมีเอาเสียตะมีแล้วยောက်แล้วเนาะโอเคโอเคโอเคครับโอเคเสียโอเคครับเดี๋ยวมาตกแต่งเนี่ยคุณน่ะยีไม่ซื้อละยะละอาจจะยีสุดไหลตาบนนะว่ามุทุเปล่าล่ะดีตะเว็บไซต์กูเปล่าล่ะเว้ยนะ1,500นะ3,400เสียวาลีโพเทนเทคโอ้แปดพอเสียย้อนน่ะเสร็จป่ะแหละโอ๋อฮหะอยังต้องพูดในองค์ษาอ๋ออยังเวมัรน์บูตดัิดตัวแล้วติ๊ดๆเลก็18,000ผิดตัวอ่ะโอไอ้เคโหโอเคโหบ่เลชั่วตะเว็บเลยบ่คอนเซ็ปต์แล้วก็ใช่อมั๋้อยเจ้าโอเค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 ตีตีเลยเสียอีนี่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 เนาะเลยว่าล่ะကျွန်တော်ကမှားလာပေါ့နော် price မှားလာပြန်လုတ်ပါအောင်ပြန်ချိပါဆိုမမှားဘူးလေတာလေးပြန်လာအော်ဒီနေ့တော့အဲ့30တလန်းကဟိုရွှေချားအပိုင်နဲ့ယင်းပြီးတော့သူစီမှာဟိုဟိုလန်လန်းမီတာလေးတွေဝယ်လိုက်တော့5% discount ရတာเออမစိုးဘူးပါဆရာโอเคโอเคละเจนละเจนนี้ดิละเจนนี้เนี่ยไปบ่าวเนาะล่ะဟုတ်တယ်ဆရာအဲ့ဒီအပိုင်ကပေးတယ်တော်อတ๋ော်อပေးတယ်ဥမာဟိုကော့မန်ဥမာ16,000ဖြစ်တာကိုကျွန်တော်3,000နဲ့ပေးရဲအဲ့လိုမျိုးโอเคโอเคဒီနေ့လည်းရပါโอเคโอเคအဲ့လိုအဲ့လိုခြေနေရခြေနေမကောင်းဒါပုဒ်တန်တိတ်ပဲလားဆရာအာမဟုတ်ဘူးဒါဘူဟောင်းอ๋อปองหอนเนาဘะူဟောင်းဟောလीတက်ကူဟောလीသူကအသိအောင်လေးပေါ့အသိအောင်ဟောလीอ๋อဟုတ်ဆရာဟုတ်ဖူပရက်စ်ပေါ့เนาะဖူပရက်စ်နဲ့โอเคဘူတန်တိတ်ဘူတန်တိတ်အဲ့ဒါဒီတော့ရင်းလို့ open ရင်းလို့ open ရင်းလို့ open နော်တော့ကြာနော်အဲ့ yellow card ထပ်ဝင်တာမလို့တဲ့အကြောင်းလေးဒီနေ့မနေ့ကဟိုတနေ့ကတော့စီးလေးရလိုက်လို့ပို့ဟိုဟာလေးတော်တော်လေးပါဖြစ်ပါတယ်တန်ပါတယ်အဲ့လိုပို့ยาวเนาะยุยโลไม่เอาปูนชี้ได้หาเลยอะกูอ่ะเสียปิ๊ดซี้เนี่ยโหย่าดันแน่อยู่ดาวะเว้ยชิงพี่ดาวะซีดอกมีมีเออเอาแล้วเนาะไปปิ๊ดซี้อ่ะဝင်ล้าม่วนล้าတော့ไม่ได้จ้ะเออโอเคเอาเลยเออเนี่ยนะเออเนี่ยดิถ้าอาจจะลอกก็ได้โอเคทีมมาดิถ้า 50ml ปูญี่ปุ่นจ้าแหละอนุทมีเวลา3,000 6,000นะเนาะพี่3,000ก็ได้ตลอดดันอ่ะพอดีเอาเลยเสียอ่ะ3,000แล้วชื่อนี่แหละตะดาวจริงๆတော့3,000พี่อนีแท้มาดิกาไม้ဆိုတဲ့อนีอ่ะอีซုံးมั้ยล่ะ CRM อนีกาไม้ဆိုတာจัดต้วยอย่างมั้ยอย่างตัวอีซုံးอย่างมั้ยโอเคไอ้กเสาบไมมา้ยัดไล่ตาเลยเสียยะเบมายัดไล่ตาเลยลูกไอ้โหอนุทมีเวไปดาเว้ยญี่ปุ่นจ้าสั่นไอ้อ๋อโอเคครับဒီအတောင်ကြီး 50ml နဲ့ 5ml တတောင်တန်လိုက်တာဆရာ6,000လောက်กว่าတောင်လောက်ဒီယူမလားယူမလားယူမလားတာဒီပါသွားတာအဲ့တော့ဘုရင်ဟာတွေကတော့ကိုယ်ပတိနဲ့ပတ်သက်တာဆိုရင်ယူမယ်လို့ကဲဟိုဟိုဟာလေအဲ့အဲ့ဖိုဘင်းကလေဟိုဟို
โอ้โหบุ้นเนี่ยล่ะเนี่ยไม่รู้ดีกว่าอาร์ติสก็ล่ะเดี๋ยวล่ะดีกว่าก้าวเนี่ยตัวเราก้าวเนี่ยโอเคเสียครับแล้วต้องเปลี่ยนอะไรเช่นนี้เลยเปลี่ยนไปเนาะโอเคเนี่ยครับกูเราเนี่ยเลยเนี่ยไรเดี๋ยวดาลีอ่ะเดี๋ยวมาตัวนี้ดีมาจะรอตัวมีจี้อย่างเยลโลออกาลีเนี่ยอปอยังไม่หยิบตัวไรเดี๋ยวนะเดี๋ยวเราไม่สุดเอาตัวเราดีมาอย่างนี้เพี้ยนมีเนาะว้าวเลยเสียไอ้จะเป็นอะไรอะไรแล้วตัวมาอย่างเสียเนี่ยโมสุไม่เอาเออตัวเอ็นอารูโรจวนเนี่ยตัวเขาเดะแม่น่ะสร้างว่าตีนท่าตัวไอ้สายจะสีตุสีกองยาวมาสุเปรุงอ่ะมันไม่ยาวอันนี้จีเลยมันจีออกใช่ไหมใช่ไหมตีตีเบียดตัวจะมาว่าเลยจีจีเลยฮะล่ะโอเคน้องมาไปลุยลุดลุยเวรอมันโอเคตีมีไอ้มาปงตีตีนี่ยีราตีดอมาลุยเอาสักที่สังหารไปยีราเสียโอเคไอ้เรื่องน่าลุยแบบยีไซกูตู้ยีน่ะตีตัวเราปงนะใช่ไหมตัวตีด่าตีกงเวทีมันเปลี่ยววันนั้นใช่จะว่าดังมาช่วยยีดีใช่บอกนะอ๋อพอได้ชิบาเลยชื่อจีจีจะนอนไม่สวยเลยสุดสังหารเลยขอบคุณนะเมื่อกว่าเราตัวมาอินอากันบีมาด้วยไรบ้างสิ่งนั้นที่เอาแท้ตัวสิ่งนั้นสูบีนะเสียไม่สู้เนาะเสียไอ้มาเสียไม่จีสวยเลยไม่สู้เสียเอาเดี๋ยวไอ้เนี่ยยาวแค่รอเลยฮะไม่สู้หรือว่ามาตัดแต่ทีเอาเดี๋ยวอีซีเวสเสียนี่งี้บอกเลยว่าเราเสียเนาะลีน่าอีน้องไปเสียเนาะดูโชคดีเอาเดี๋ยวนะมันได้แค่ไม่เนี่ยมันสู้เราเปล่ามันสู้เสียเลยมันได้แค่เลยมันสู้จนวันนี้อากูน่าอีเราการีสาบอยู่เนี่ยมาเราดีเซ็งนี่เซ็งว่าดิตอนนี้เดียนเซ็งนี่กูเอาเงินได้นะดูพวกนี้เนี่ยแบบเยอะเลยดูเลยคงด้วยอะไรดูเช่าเยอะเต็มไปเสียเอร่าบาสิงเลยสาธิตยามแม่มาอ่ะสาธิตยามแต่เดี๋ยวมาอย่างนี้เดี๋ยวยังเพี้ยนอะไรนะเนี่ยฮู้ทั่วๆไปนัวว่ารู้ยีบยาได้ปงนี้ดอกตุ้ยตัวไอ้จังหวะไอ้ยีดีดิปัวดีดิยีบยาดีดิจ้าพี่ว่าว้ายๆนี่เช่นอะไรยีบยาเนี่ยกูยีบยาพี่ตัวเราเปลี่ยนพี่อ๋อเอ๊ะอันนี้ต้องสุดยีบยาด้วยนะกูเลยตัวเราหัวพี่ละไอ้รู้ไหมเปลี่ยนจีดอ๋อมีดาวปงไอ้ยีบยาตัวมีดาวดีไปแล้วกูว่ากว้างกว่าเราขามียีบยาบอกอะไรเนี่ยยีบยาตัวนี่อันนี้มีดอกกูยังใส่เงินนานแล้วมีแม่มีแม่เนี่ยอัดดอกพี่มาอ๋อยืมจี้อ่ะดิยืมจี้ยังบ้ามาทีเนี่ยมีเนี่ยละอีกแค่ลูดีลูบ่เสียหายมีซาจะไปกี่หม่องจะไปแพ้โอเคใช่นะน่ะไอ้ลูเว้ยโหเบ้งญี่ปุ่นอัดว่าสุดแต่อกางแม้ว่าซีซี้ด้วยดิโหเบ้งแม้ดําแม้ตัวซีซี้ด้วยอ่ะ9,000เนี่ยอึดเว้ยตัวซีซี้อလုံးซะတော့เลยโหอ๋อดิอเตซิกยีได้เนี่ยจะต้องဝင်นะเอกาดิบายมาดิไอ้ลูกอ่ะกูก็တော့ไอ้ดิโหตีเรซุแล้วไอ้ลูกอ่ะญี่ปุ่นจ้าติดตาเนี่ยตัว14,000ยาไล่ไอ้โหลမျိုးบ่ดิกูอ่ะญี่ปุ่นจ้าดิเว้ยไอ้ลูกอ่ะโซอะไรเว้ยชาอ่ะโหลพี่อ่ะใช่อะไรใส่ชื่อมาเสียโอเคกูก็เลย
ดูจินารู้ไม่ยากหรอกกูไม่ถูกพอบ่ถูกเนี่ยเสียเจ้าเราคนนี้เลยสรุปจะบันบ่จะบันบ่เนี่ยคนนี้ฟิฟทีเดตุเตเนี่ยเฉยเลยเนี่ยโหอันใกล้ผิดตัวเลยสรุปเช่นเนาะยาวมาบ่เสียเอาเด้เอาเด้เอาเอาเพิ่นเนาะเอาเลยมีตัวเราโหจะพี่อาจารย์จันทร์สรุปเลยสิดาบ่นี่กูก็จ่ายอยู่บ่นี่ล่ะยาเนาะติดตัดตาโอ้เสียติดจีป่ะล่ะจ่ายบันบ่จ่ายเนี่ยยังก็ เอาเด้เอาเด้เอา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 
ဒီအခုရွေးပြဆိုင်ရေးပြီးဒီတဝက်ဆိုင်ကိုကြတော့လေတော်တော်လေးပေါ့ပါတီးတီးလေးလို့ပါဖြစ်သွားတာလားနော်နိုင်ချင်ကြပါပဲဟိုတနေ့ကဂျွိုင်းတန်းမှာပြောတော့အလိုကနိုင်ချင်ကြပါเซเวอริตี้อันนี้เนี่ยบาลีเนี่ยจ้ะเยโลออลคัมเนี่ยดาหัวนี่หัวนี่กูอ่ะไม่ถูกหัวนี่ตะแกดเมียนเซเวอร์ล่ะครับแกดเมียนมั้ยครับอ๋อโอเคครับโอเคโอเคนะอะไรแบบนี้นะทีจะไม่แผ่จัวมาล่ะကနေ့ကပြောတော့ပါပဲနော်ညီငယ်ရဆိုတော့လူပဲနေကျင်နေရမှာပဲလေနော်သူ့ပါဦးနော်ရွေးပြထားတယ်မနေ့ပြန်ဆို6ပုံမြောက်တောင်ရောက်လာအကွက်ငွေတပုံရတယ်ခုနှစ်ပုံဖြစ်လာပြန်ဟုတ်ဆရာကြီးတခုမေးကြည့်ဟုတ်ကဲ့ပါโอเคโอ้ CIA เยลโลโอเคตื่นไล่ได้ภาษาเนี่ยตําจมไอ้นี่หาดิโหก็ไปอ่ะเลยสรุปว่าโอ้ CIA เนี่ยหาได้หาไม่ได้เกาหลีอ่ะอ๋อโอเคโอเคไอ้นี่เยลโลโอเคเนี่ยยังยังไม่ตู้หรอถูกถูกเอ้าไอ้ไอ้หัวก็เลยเยลโลโอเคก็ไอ้นี่ดิดีกรีกาลาอาร์ตกาลาเนี่ยก็ไอ้เจนเนี่ยตะไส้เนี่ยเนเน่ๆชินฮันโนดิโหบิ้งหนองตัวเนเน่อย่างปีนเนี่ยโหว่ะดิโหနောက်ပြီးတော့လေအဲ yellow oak ကလေ daniel smith နဲ့အဲ့ဒီလေ winston newton artist color နဲ့တော့မတူအယောင်တွေမှာလည်းအဲ့လိုနည်းနည်းတော့ကွဲတတ်တယ်။ဟုတ်ကဲ့ဟုတ်ကဲ့အဲ့လိုနည်းနည်းတင်လိုက်လို့ရှင်ရုံးကြီး water ကြီးဖြစ်ပြောနေဟုတ်တယ်ဟုတ်တယ်သူကနည်းနည်းလေးတောက်တယ်သလားဟိုသူတို့အယောင်လေဒီနေ့ခင်မှာအဲ့လို vivid color တွေကမနေ့ပြန်ကြရတယ်အဲ့ဒါလေးစာလေးရေးပါအောင်မဟုတ်ဘူးစာလေးရေးပြအောင်ပြန်ရေးနေကိုအောင်ကိုကိုအောင်ကိုတောင်းရတယ်ဟုတ်ကဲ့တောင်းပါလေဆရာဟုတ်တော့ဖြစ်အောင်လို့လေဟုတ်ကဲ့အဲ့ဒီဟိုမသိမိတော့လားအဲ့ဒီဟိုလာတော့ကော့တမင်နေတော့လောက်တုံးဒါမို့လေဟိုအပြင်လေကော့တမင်ဒါမို့လေအာတစ်ကလာတော့မို့ဝန်ဆန်နေတယ်အာတစ်ကလာတော့ဒီတော်တော်ကြီးတယ်အဲ့ဆရာမရှိပါဘူးဘာဖြစ်လို့လဲဆရာဟုတ်ဟုတ်ဟုတ်ကဲ့ဟုတ်ကဲ့ဟုတ်မို့မသိမိတော့နဲ့မှားနေလို့အတန်းอ๋อๆโหเสียมาเนี่ยผิววินอีบ่าไม่ผิววินเนี่ยหว่าเนี่ยไอ้หลูมาดิไม่ผิววินเนี่ยหว่าเนี่ยมาดิဟုတ်တယ်အတန်းလေအတန်းစင်နေတော့တယ်ဟုတ်တယ်ဟုတ်တယ်အဲ့လိုဖြစ်လိမ့်မယ်ဟုတ် drawing နားမှာလာမသိဘူးလူတွေကလည်းအဲ့လိုရောကုန်တယ်တစ်ခါကြရင်အဲ့လိုဟို drawing နားမှာလည်းဟွာတို့တချို့မနေ့ကလည်းဒီဒီမေမေလာကိုအတန်းအဲ့လိုသွားတူနေတဲ့လူတွေရှိကိုအတန်းပဲမှတ်ထားတာကိုလူမသိဘူးဟုတ်တယ်ဟုတ်တယ်เสียတူတယ်เนาะဟုတ်တယ်အဲ့ဒါလေကိုကလည်းအတန်းပဲနားထောင်နေတူဆိုတော့အဲ့ဒါနဲ့ဒီရောက်နေအဲ့လိုကွာတယ်ဟို Daniel Smith တောင်ဟိုလာဟိုလာ Winston Newton လောက်မညိဘူးဟုတ်လားဒီအဲ့လိုဒီလိုပုံလေးလည်းမရေးဘူးတခါမှဒီဘဲလေးတွေရေးကျင်လို့စိတ်တွေပဲရေးတာများဘဲလက်ကူမှရောက်တယ်
ဒီမှာဒီလိုလေးပဲနော်ကွက်ပြီးရေဆွတ်တဲ့နည်းနဲ့ပဲသွားရတော့မှဒီပုံတပါအစိမ့်လေးနဲ့ရောထားရလဲဆရာအခုဒါလေးဟိုဟာလေးဒီဘက်မှာဟိုပါတယ်ကိုအောင်မတို့ကိုဘော့ပါတယ်ဗာဒီဒီယန်နဲ့မှာဟုတ်လားဟုတ်ကဲ့ဆရာစိတ်ဝင်စားဆရာဆရာဆက်သွားပြေးသွားတဲ့ gradient တွေဟုတ်ကိုဘော့ကိုဟာနဲ့ကိုဘော့နဲ့အဲ့ဒီဟိုဟာနဲ့အဲ့ဒါမျိုးတခါလေးလေအကြောင်းဟိုလိုမျိုးပေါ့အကြောင်းနေမှာလေလေအဲ့လိုပေါ့ကိုဘော့ဆိုလဲကိုဘော့နဲ့ဆက်တဲ့အကြောင်းအဲ့ကိုဘော့ green တို့ပါလို့တခါလေးရှိတယ်သူကအဲ့လိုပေါ့အကြောင်းကြည်တာပေါ့အဲ့လိုဒီလိုတခါလေးထွက်တာကွာလေတေးအောင်နေရတယ်အင်းကွာတော့ပါသေးတယ်တရားတော့အဲ့ပစ္စည်းတော့အကုန်အပြည့်စုံစုတာဟုတ်နေကွာလေအဲ့လိုလေကို့မှာနည်းနည်းပစ္စည်းနေသွားရင်လည်းကွာစိတ်စိတ်ကွာမဖြစ်ဘူးဒီဘက်ကြတော့ခုနလိုပဲနည်းနည်းသူ့လိုပဲအဝါလေးနဲ့ပြေးလိုက်မယ်နော်မဖြစ်ဝင်လေရည်သေးရည်ရမလားဟုတ်ဆရာကျမလည်းကိုယ့်အောင်ကတော့ခုနားကြည့်ဒီနားကြည့်နေထင်ရဆိုင်တာတကယ်တော့ဗာတခါမှမတင်ကြည့်ဘူးကြီးဟာဟာရေးကြည့်ပါအဲ့လိုဟုတ်ကဲ့ရေးတဲ့အတွေ့အကြုံလေးပေါ့နော်ဟောရေးကြည့်ဟာဟာဟုတ်ကဲ့ဆရာကျေးဇူးပါအဲ့ဒါကျမလည်းအရေးသေးတဲ့လေးပြန်ဖွင့်ရနော်လို့ကောင်းပါပဲလို့အဲ့ဒါပြောရအောင်သေးရလေးဟုတ်ကဲ့ဟုတ်ကဲ့အချိန်ကကြာကြာတကယ်တက်မှာပဲလေအမှန်တော့လို့ရတာအားရှိတာပို့ပြီးတော့လေဟုတ်ကဲ့ဟုတ်ကဲ့ဟုတ်ကဲ့ဒီနေ့ program တော့ပြည့်ပါလားဟုတ်ကဲ့ဆင်ဒါပေမဲ့ဒီနေ့လည်း drawing နဲ့တော့တပန်းလုံးအောင်မှာတပန်းလုံးအောင်မှာတပန်းလုံးအောင်မှာ drawing ရတော်တော်များတယ်တိကျတော်တော်များတယ်အခုမှအဆရာဟောမှာ drawing ကိုမတန်နိုင်လို့လွတ်သွားလို့ဟိုဘာလဲ WC အဆင့်တက်ကိုတက်လို့ဖြစ်မလားဆရာဟိုကျမတူမလေးဆရာตุ๊กอ้าวโลเคชั่นเนี่ยโมบายตุ๊กอ้าววาทนาไปตุ๊กปุ๋งเนี่ยแหละล่ะเลยรู้ว่าตุ๊กอภิยาပြောတာပဲเออไอ้ลูกนี่เนเน่ตุ๊กอภิยาจม่าจม่าหมองเสียโอเคเสียก็เลยมีได้เลยเฟรดดี้วินหมองอ๋อโอเคโอเคตุ๊กเนเน่บ๊าบ๊าไอ้ลูกยีได้อึดจုံชื่อเนาะยาบาเลยลงว่าไม่ยีพูเองเนาะเลยไม่เต็มไม่ปีไอ้ลูกบ่าအဲ့တော့တက်ကန်ကြည့်ရမှာဆရာ။အော်ဟောသူပုံလေးတွေပြကန်ကြည့်ပါဦး။သူသင်ပြပြနိုင်လား။နော်အဲ့ဒါမှအတော့အကျိုးရှိအောင်လုပ်ပါ။ဟုတ်ကဲ့။ဟာဟာ။အသက်က15ကျော်ကျော်ဆရာ။အော်သူကအဲ့လောက်ဆိုရင်တော့အသက်အရွယ်ကတော့သင်ပြပါတယ်။56ဆိုတာတပြေးနဲ့လူကြီးဖြစ်တော့မှဆိုနည်းနည်းဟောလေးတွေကတော့သင်ပြပါတယ်။ဟုတ်ကဲ့။ဟာဟာ။သိငယ်ရင်သာလေ။ဟိုအဲ့ drawing တဲ့မှာလည်းနေလိုက်ငယ်တဲ့ကလေးတွေပါတော့ကွာဟိုကလိုက်နိုင်ရဲ့လားလို့ဟိုကအဲ့ဒါလေးစိတ်ပူတော့ကျော်သေးဟာတော့ချွင်ချက်ပေါ့လေနော်ကလေးတဲ့မှာကျော်သေးဟာတော့ချွင်ချက်ပါနော်ဆရာနဲ့ကလေးသူကြည့်ရဦးဝဲဆိုလေအာစုတ်တန်နေစီးတွေကင်မွေးလာလားမသိဘူးလုံးကျင်းတဲ့ဆုံးပြင်းတဲ့ချောင်းသားတွေဟိုတော့ဒီကသူကဝတ္တကလာတွေပဲတောက်လာတာဖြစ်မိငငယ်တော့နှိုးတွေပဲမတောက်နှိုးတွေမတောက်တော့ဝတ္တကလာတို့ခရိုင်လစ်တို့ပျော်တောက်လာတောက်တာတော့မှဘူးကြီးတွေဖြစ်မယ်ဆရာဟုတ်တယ်ဆင်းသေးလာတယ်တွေ့ဆရာအဲ့လိုဖြစ်မှာမဆိုရင်အဝဲလုံးငိုခဲ့ရမှာမဟုတ်လား။ကျော်သေးဟာသူပွဲမတော်ရောင်းရတယ်။ဆရာဆရာ။ဟောကျော်သေးဟာရှိတယ်ရှိတယ်။ကျော်သေးဟာတင်ပြောအောင်။တန်စီမခေါ်တော့ပါဘူးဆရာ။ဟုတ်လား။ပြီးပါဦးအဲ့ဒါအဲ့လိုပြောနေကြတယ်မှာ။အခုကျော်သွားတော့ဟာတော့အဲ့လိုပြောတော့လာဖြစ်မယ်တဲ့။ဒါကြောင့်တော်နေတာ။
เดี๋ยวกูยืดเลยไปดูมาแล้วดูอินสตาเว็บไซต์เดี๋ยวไปยืดออกมาอันนี้เน้นเพียไว้เลยยืดยาวมาแล้วนะแล้วเดี๋ยวเน้นได้สูงในลมอยู่เช่าตัวที่มาได้สูงในแบบเย็นดูเลยอบามีเดียอบาอินดามีเดียดันหรือนั่นเราลาด้วยจ้าลูกโอเคป่ะเสียโอเคเราลาเสียด้วยเหมือนนับบอสเสียกูเอาไปดูอะไรเสียด้วยเราลาเสียด้วยนับยังไงล่ะเราสับปลีตมารีอ่ะตอนนี้มามาเยอะเสียฉันว่าฉันว่าเส้นนั้นเนี่ยมามาด้วยมาเลยรู้มีมุสิฉันมีวะฉันว่ามีวะไม่สู้มามาด้วยจ้ะเอ้ยยาวเลยเงี้ยจริงยาวเลยมามาด้วยไม่ยอมไม่เศร้าเนี่ยเจ้าต้องมีชีเอว่าซาเรียนนู้นซาเรียนต้องมีเซมเนี่ยเราดอนเอาใจเออมีอาจารย์นั้นเนี่ยเข้าถ้าเราเสียไม่มีวะใช่ไหมเออเจ้าเราสู้ยี่ร้อยไม่ได้ดูเราจอญาแล้วล่ะเว้ยมาด้วยอะไรเนี่ยไม่เข้าใจเสียต้องมีอะไรเขาดิจะแค่สู้ใจแต่ไอ้สู้นี่โอ้เออสู้ใจแต่ไอ้เดียวสาวสวยได้สิโอ้ไม่เอาต้องมีมาอะคือไอ้เอซีเนี่ยมาเปียตีแล้วสาวสวยยังสวยยังเนี่ยมาโอ้ชีสีแบบกูไม่อยากกูเปลี่ยนเนี่ยต้องมีแล้วอ่ะโอ้ถ้าปีงานอีสานสวยอะไรไม่ใช่สุดยอดเออแต่แกแต่แกไม่อยากมาจีจีอะไรไม่เอาตีเลยไปเลยไปเลยจ้าร้อนดีเลยจีนสกาเลยจีจีเเอราไม่เอาแล้วล่ะาเดี๋ยวเอาเดี๋ยวจะรอดีแต่จริงแต่การเองเออเอาเดี๋ยวมันโซ่เดี๋ยวจีจีเยอะอะไรเนี่ยจีจีอยู่ละจะแกเอาเดี๋ยวจนีะจีเลยอันนจะีก็เลยที่ถ้าเฮ้ยเฮ้ยพี่มายารอมาดีดีสกาวพี่พี่มายาอ่าอย่างนี้ใครเรื่องมาเนี่ยเนาะแต่อย่างจริงเด็ดเด็ดแล้วมั้งรู้เดี๋ยวมาพวกนี้ไปโอ้ปิ้งเจนเลยดีที่มันสนิทที่มันเราเสียชีเมลเลยด่ารู้ยาบาละช้าอันนี้อันนี้เนี่ยจะมีอ่ะตามดูเลยมันนี่เดี๋ยวจะมาตัวยาวเลยอันนี้คนเลยกูมาเนี่ยไปวันเนี่ยปูไก่มาเลยดีที่พอด้วยยังไม่ทั่วบุรุษเซนาราละเสียเสียแล้วยังมาแก่อ่ะโอเคด่ารู้ยาเลยลูกน้องอารู้เจนเนี่ยเสียชีเมลโอเคปุ่นี่บาลีพิจารณาหรือว่าเราเนี่ยต้องอยู่สักหน่อยจะไหลดิตัวเนี่ยปุ่นี่เยอะโอ้ที่พักก็อยู่ไม่ได้หายเยอะบีละยี่ห้าจะเราเดินหน้าปุ่นเราดีกว่านี่เนี่ยจะปุ่นยี่มาต้องมั้งสูงนี้เรายี่ห้าใช่เนี่ยที่เราเรียกกูตัวเนี่ยนะเนี่ยเราสร้างอาตมาไปเลยนะเอาเดี๋ยวมาเสียเราเสียแล้วยังน้องอะไรวะดูรู้เต้นเจ้ามาบ้านยาเย็บยาอะไรดูรู้ว่าบ่แล้วจะอุ้งหรือจะได้ถ้าไม่เปียกยีด่าแต่กูมาด่าต้องให้เราชิมมาบ่นะเขาเนี่ยด่าหัวมาพี่มาเต็มนะแล้วจังดีเชิงเราก็เปียกมาแข่งเราแล้วจังแล้วเรายีมาเลยจีเสียเราไอ้ยูบีใส่กูมายียีละแล้วไอ้รวมอยู่ยงจีเจ็ดยงจีมุดกูไม่ยากเลยเนี่ยตัวยีรวมไม่ยากไม่ยาวด้วยมั้งดิแต่แกไปไม่ไหนๆเยอะแล้วบ่เนาะยี่นอะไรยากแล้วบ่เนาะอย่าดีกว่าเราปูได้นะโอเคจะชิมเปียงตัวอีกตัวยันเนี่ยด้วยจะพูดไลฟ์แทนนี่เลยเสียฮัลโหลไอ้ดอเสียสี่ยานงยาสาบอยู่เสียเท่าไหร่ล่ะ
တန်တလောက်ပေါ်မှာရတဲ့ဆိုင်ကရမရတဲ့ဆိုင်ကမရဈေးကြီးတဲ့ဆိုင်ကဈေးကြီးနေအဲ့လိုဖြစ်နေတာအဲဒီလိုပဲတန်တဟိုင်းဒီရလေးတဲ့အနားလေးတွေတော့မမောင်လို့လေဒီပေါ့ကဲဟိုဒါကရေလိုအကပဲเนาะဒါရေလိုအကပဲဟုတ်ကဲ့ဟုတ်ကဲ့ဟုတ်ဆရာဟုတ်ဟောလာခွေးချွေလူတယ်မဟုတ်ပါဟုတ်ပါတယ်ဆရာဟုတ်ကိုချွေလူနဲ့ကိုချွေလေးနဲ့ဟုတ်ဆရာကျွန်တော်ရှေ့နှစ်ရက်အဲတင်နှန်းရက်နှစ်ရက်ကကျွန်တော်လဲအလုပ်ကိစ္စနဲ့မအားတာနဲ့မတက်ဖြစ်ဒီနေ့မှပဲ join ဖြစ်တော့တာဟုတ်ဆရာဘာဒါပေါ့နော်အားတဲ့ခါပေါ့ပြန်ကြည့်လို့ရပါတယ်ဟုတ်ဆရာဟုတ်ဟိုကဟိုຢາໄວ້တစ်ခုအားလောက်ထားတာဝဲတော့ပြီးသွားပါအဲ့ရက်တည်းမအားတာနဲ့ဟုတ်ကဲ့ဟုတ်ကဲ့ဒီလိုပါပဲຢ່າເວົ້າສຸດາແລ້ວດູວ່າເວົ້າເນາະໂຕດ້ວຍດີໄປບ້ານໄຖ່ອາຫານລະທຸກວ່າເນາະປະຈີຍີມາດໍແລ້ວກູວ່າແລ້ວດາລີ້ດໍຢ່າຈັນນາບໍເນາະດູເຮົາແດ່ສຍາເຮົາເຈົ້າດາດຸດຕິຍາຕະຄောက်ມາຈອຍຜິດດາປະຖະມາຕະຄောက်ແທ້ຂໍແດ່ດາເຈົ້າແລ້ວອະເສມບໍ່ປີອະລົກດີແນ່ມາອ້າລະແນ່ປົ່ງຊ້ວບໍ່ວ່າແລ້ວອ່ໄຊມາປີ້ຫນັງໂອເຄໂອເຄຕະຄောက်ມາດີຕະຄောက်ມາປາຜິດຕໍ່ລະເນາະအေးမမအခုမှလည်းအလုပ်တစ်ဖက်နဲ့ဆိုတော့ဒီလိုပဲဒါလေးနဲ့လို့ရေးမယ်ဆိုပြတာအဲ့ပုံလေးတွေပြန်ကြည့်ပြီးတော့မှလေအဲ့ဒီဟွာလောက်ရတာကြည့်တော့ဒီမှလေဟိုရေးသေးဟိုအခြေခံတော့တင်တာ graded words ပဲလေအယောင်လေးတွေဒီ graded လောက်ရတဲ့သဘောလေးတွေပဲနော်အဲ့တော့လည်းဘဲပုံလေးတော့ပါပါသေးတယ်ဘဲလေးတက်ကောညနေအဲ့ဒါပုံရိပ်ဖို့အတွက်အဲ့ဒါသုံးနှစ်တိုင်းနားရသေးတယ်မြေသင်ကဲမျိုးလုံးမှိတ်ပြီးတော့လည်းအဲ့လိုလေဟောလေတရားလေးဖွင့်ပြီးတော့လေဟောအဲ့လိုအဲ့ဒါမှသူကပုံကြီးလို့အသင်ကြီးတော့ဒီအနားလေးတွေပြန်ပြေပေါ့နော်ညံ့ချက်တာပဲမပြန်တောက်ကြအောင်နော်ဟုတ်ဘူးအနက်ပိုင်းလည်းရှိတယ်နော်ဆရာဟုတ်ကဲ့ဟုတ်ကဲ့မနေ့ပြန်တော့ပုံမှန်ပေါ့နော်ဟုတ်ပဲအပိုင်းတမကြီးတန်းဟုတ်ကဲ့ခွန်ခွဲပဲနော်ဆရာဟုတ်ကဲ့ဟုတ်ကဲ့ဒီမှာအနားလေးလည်းပြန်ဖြည့်ရင်းနဲ့လေဟိုနေရကကိုကဝင်းတဲ့အောင်ဖုံးဆက်အဲ့လိုလေသူ့ပုံနေရလည်းကိုကတော်တော်ရေးပြစ်တာကိုသွားလည်းကုန်တင်ပေးတာပဲအဲ့သူလာရိုက်တော့အဲ့ဟိုမိဂလာကန်နာအထင်းနဲ့လှီတွေသွားရိုက်တယ်သူသတိပေးတယ်သတိထားတော့တဲ့ဒီနားမှာလာရင်လည်းအဲ့လိုခဏခဏလူခံရတယ်တဲ့ဆိုဖုံးနေပါတယ်ဟုတ်လေဗျာသူကုတင်ထားတာပြလိုက်တယ်ဟုတ်ကဲ့အဲ့လိုအဲ့လိုခက်ကမကောင်းတော့ဥစားမြင်ဟုတ်ကဲ့တတိယတော့ပို့လို့မင်းတို့လို့မရဘူးကွာတတိထားရဟုတ်ကဲ့ဟာတရားလေးတွေဟောဝင်တယ်မိထီလာကမိထီလာဆရာတယောက်တည်းဟုတ်မိထီလာမိထီလာလေသူကသူကဟုတ်သူတင်တယ်ဂီတာတီးတင်တယ်နေရောဗာရောဖွင့်တယ်လားဟုတ်တယ်သူဂီတာလည်းတီးတယ်ဟုတ်တချီလည်းရေးတယ်သူဓာတ်ပုံလည်းရိုက်တယ်သူဝါသနာပေါ့အဲ့ဒီယောဂလေးတွေအညွားလေးတွေကသူညွားလေးတွေတော်တော်ကောင်းတယ်သူပုံတွေကတော်တော်ကောင်းတာเนาะဆရာเนาะပကြီဆူပုတ်ကိုကောင်းနေတာဟုတ်တယ်သူကလည်းအဲ့လိုလေ
तू वाले ऐ ओ तू यही तो मैं तू वाले दें भी रहा है कौन तू वाले बताइए ये बताइए तू पूछ नहीं रहा तो मैं ये जा रहे तू वाले जी भी हुए ये मैं कहने रहा मेरी ऐ वो पे मैंने भी तो आमा कोटी बुंगा हूँ मैं अलग ကျော်လည်းလိုပေါ့ခင်ဗျရင်းနှီးနေမှာမတွေ့ဘူးပြင်မှာဒီမှာဒီထဲမှာကအများကြီးပါကိုမြင်အောင်လို့လားဟုတ်ပါပဲနော်တော်တော်သေးတာပေါ့ဒီလေဒီလေပြပေးမယ်ရတယ်ဟိုဟိုအင်တာနက်လေးရနေလို့တော်သေးတော့ကြားတလောက်ပေါ့နော်မရတော့လည်းမရအောင်လို့မှန်။ဆရာသမီးတို့နေပြီးတော့လည်းမနှက်ပြန်စားတယ်ခွဲတယ်။အဲအရင်ခင်ပြီးသွားရင်ဟုတ်တယ်ခွင့်ခင်ပြီးသွားတယ်သမီးတို့နှစ်ချိန်ပြတ်နေတစ်ချိန်ပြတ်နေအဲ့လိုမျိုး။အဲဆရာဘီရမီးပြတ်တော့ကြာဆရာဟိုအတင်းနဲ့အတွက်တို့ပါအောင်ကြာဆရာပြင်ဆင်ထားပြီးသားပေါ့လိုက်တော့ဟုတ်ကဲ့ဟုတ်ကဲ့ဟုတ်ကဲ့အဲ့ဘက်ထရီနဲ့ပေါ့လေ။ဘက်ထရီနဲ့အင်ဗတ်တာနဲ့ဟိုအဲ့ဒါဟို2020မီးမပြတ်သေးရဘူးအဲ့လိုလုပ်ထားရတာတကယ်လို့အဲ့တုန်းကလည်းမပြတ်ဘူးဆိုပေမဲ့လည်းကြိုကြာကြာပြတ်ပြတ်လို့ချင်းလေကိုကအဲ့ဒါတော့လုပ်တယ်ဟုတ်ဟုတ်ဒါလေးတွေဒါလေးတွေနည်းနည်းလေးပြန်ပြီးတော့မပြန်တော့ကြာနော်ဒါဒီရေလိုင်းလေးတွေဒီမှာလေးဒီဘဲကမခက်ဘူးသလားအဲ့ဒီရေနဲ့ရေသက်ကုန်းသက်အဲ့ဒါခက်တာအဲ့ဒါဒိတ်မှန်တယ်မှာသမီးရတာနော်အဲဒါလေးဒီမှာဒီအနားလေးတွေအဲဒီဘဲမကြီးဟွာပြီးရနည်းနည်းလေးဒီဘက်တော့နည်းနည်းလေးဟိုဒီအစုံနေတော့ဟာလေးနည်းနည်းတော့ပြန်ထုတ်ရမှာတယ်နော်ဒီပြန်မပြန်ပြီးအဲဒီချောက်ပါတော့အဲ့ဒါကြီးပြန်လာတော့ပြန်နေဆရာမဖြစ်လို့လဲဆရာဟမ်ဒါကြီးအထိုးလေးပြန်လို့ကျွန်တော်လေသူကနည်းနည်းဝေးဝေးရပြန်လာလားနည်းနည်းဟိုမီးလို့ချင်တော့ကြီးအသက်ကြီးကြီးသွားရတယ်မဒီမှာဒီမှာရေးပြရတော့ဒီမှာလေဒီရေးလိုင်းသွားတာလေဒါလေးတွေကလူဝါးဝါးလေးမှကောင်းတယ်ဟုတ်ပါတယ်ဟုတ်တယ်ဒီနားလေးမှတော့ပါလေနော်ဒီအစိုးလေးဟာဟာအခုကလာလေးကိုကိုဘောနဲ့ဟိုဗာရီဒီယန်နဲ့လာဆရာဟုတ်တယ်ဟုတ်တယ်ဟာဟာဟုတ်ကဲ့ဆရာ
เสียจะโน้ตสปรีนเนี่ยเนเน่ดิเพียงไรดอวอเตอร์ตัวบินตัวลูกควอลิตี้ถ่าตัวเลยอะไรเอาก็มาเช่าเตลูกถิ่นเนาะเอาเดี๋ยวเอาก็มาเช่าไปดูละเอาก็มาเช่าอันลูกถิ่นเอาเดี๋ยวเลยดีเดี๋ยวมาว่าเพียงไรละ ใครเลิกอะไรมายีบีเดียวน่าว่าพี่มาไปเพราะว่าพี่เด็กใครเลี้ยงมาไปเพราะว่าจะรอยีบีไปยีไล่ป่าวไอ้บาสเสียจะดูรูปปูเรชมายีบีมันยังมายีบีบาสเสียเพราะว่ามูรินซาวน์นี่เขาโดนมาอะคริลิกซีซีมาเด็ดบาสเสียแต่กูแต่เนี่ยกูมูรุยเนี่ยกูอะไรรู้ป่ะสิ่งที่มาจุดมีเนี่ยจีเลนเอเจนเนี่ยปงนี่แบบยูยีนะ ที่เสียลีโรชาอะไรบ่อีเซมันไม่ว่าเสียว่าสักก็สักจะมีเงินเงี้ยลิเซียชินเนสโรจีนเนี่ยเนี่ยยืนยันมาสุยอะไรเนี่ยลิอีโอโกะกูกูรันเอลูลีเนี่ยอายุชินแล้วนะ กูมุดหัวเรามาดรอยเนี่ยโดนแบนแล้ว เสียดรอเรียคัดเดสเสียพวกนี้เปล่าเลยแต่เกะเกะเฮฟวี่เพี้ยนอ่ะอ่ะตอนนั้นมาทวนไหนเสียตัวนี้อะไรกงเปียบเลยเสียอ่ะต้องบ้ามาทวนไหนเนาะเต้นแล้วไม่เต้นไหนเนาะพี่พี่บอกว่ามือถือเหรอเสียพี่รู้เลยไม่เอาเสียบ้าเจ้าเลยเสียดีเสียมาเลยยีซีอยู่เลยไล่ยามาสุรอลิเสีย มาเรื่อยๆมาเรื่อยๆได้ไหมทาร์ไลท์ตัวเลยโอเคเลยดับที่ไลท์เดี๋ยวบอกว่าเราจะยีซีอะไรโอ้ตาอุบลุกเชิดตัวมันก็อ่อนบอลเสียอะไรโอเคโอเคโอเคเสียไลน์นู้ปัสเปกทีฟก็ตาเยจีเราค่ะอะไรจะเรียกเฮฟวี่เชิดเสีย อ่ะมันดีกว่าเลยเสียกูสวยเลยดีโอเยขยะกลีเดียสอ่ะเอาเดี๋ยวที่มาไม่เข้าดอกเสียจูบยาวอะไรที่โตนี่ดีโอขยะลีเดียสอ่ะไลน์ตัวบอลเลยกบ่าวอ่ะโอเคเสียเอาเดี๋ยวมาเลยไอ้ดีวาลีเดียไอ้ฮาลีตุ้งเชลีมาแมนตัวยาดามิชิวแล้วพี่ว่าไอ้มาโกมุทุรุยีบีไอ้มาเลดวยยีบีอะไรปงนี่ไอ้ได้ไอ้ดูไอ้ดูที่มีกองขังไงงานดูยีเดียสุดาดาริตีดาลุสุดาเลยดาตัดที่พี่จะไปเลยเอาไลน์เข้าดา ตาติดดาวอะไรบ้างเนาะตาติดฮาลามติดฮาลาวส่วนเรื่องลูกอะอาชีพนี่ลามชีลาส่วนอะไรโอเคโอเคอะไรดีดีโอ้โหดูยังลูกบอกนั่นนี่แต่ติดยาจะเรียนอะไรตัวเองหาเราดีรู้ว่ายี่แต่เอาเราลงมาเพียงไม่ตัวเลยไอ้มาสิจีบีชัดๆชัดๆมาไว้เสียชัดๆมาไว้เนาะ กูว่ามดว่าเสียอีพีนี่เดี๋ยวมาน้องว่าสมัยเนาะเออเลยปงสวยเสียรอบเช่นมันมาถึงเวโรเสียอีรอบเช่นนี่เลยมันดีอันนี้ที่จะพิจารณาเอาไล่ได้อะไรเราตีจ้าเลยมาชิบะเอาแต่ใส่เปลี่ยนเพื่อนเราใหญ่แต่ดีไลฟ์ใช่ไหมตัวละเออแสดงกูรู้สึกเปลี่ยนไม่ยากเหมือนแปลงเลยบาลีอย่างเลย อ่าเจ้าหน้าที่ผมมัดดิ้งอยู่แค่บูมไม้เด้ขี้ลาลำดีคนนี้ยี่ลาลีเก่าไหนตัวเอาเดี๋ยวเชียร์อีแบนนี่ตัวแบนนี่เดี๋ยวเราจะเอาเดี๋ยวเชียร์ ไอ้เสียบอดี้อันนี้เนี่ยมีเงินมาช่วยเนี่ยบุกเข้าด้านนอกเสียเอาเดี๋ยวตัวบอดี้อันนี้เลยใช่
ตัวไอ้หว่าเมียงเว้นเนี่ยปูพี่รอแค่บ่แค่ตัวไอ้คุณน่ะคอนโดดิไอ้เนเบดิไอ้อะไรอ่ะอัดด้วยปอดีอ่ะนี่เลยไอ้อะไรเอาเสียปูแค่แต่ไอ้ดีมายีเนี่ยไลน์ก็เยอะเลยอ่ะไอ้ตัวเนี่ยอปอดีเนี่ยคอนโดตัวดิหว่าไม่แม่นตัวละเว้ยอย่างนี้บาดิอ่ะขนาดถ่าเออเสียยีเปียในปู่มาโหปฐมอุดมยีเปียในปู่มาไอ้ยีดิมายีดิมาตลอดยียีดิมาเลวาจ๋าล่ะเสียจีดาไอ้โหชื่อมาอวิชชนเนี่ยอมยุทมียียีดิคอนโดเนี่ยเสียล้วยล้วยล้วยเลยเสียบารอเสียอมตะเมถูกดิตะเนกูไอ้อะไรอ่ะเนเน่เนเนลี่ล้วยล่ะจ้ะแค่เนี่ยจ้ะတော့ยังนี่ไม่ติดตาไปแม้โหตะแกตะแกซี้ตินไล่ได้เฉิงจ้ะတော့ยังนี่ป่อฉะล่ะแต่เราเนี่ยไอ้ดรอยมาไอ้กันนี่นอกแท้ไอ้หว่านี่นอกทะสินแต่ไอ้ห่านี่ขัดตาดิฉิดิแต่แม้เดี๋ยวตีนยาบกวนกูโหแต่แม้ไอ้อ่ะเฉยกันมาเว้ยไอ้ไอ้ตีนนอกทะสินหายเลยยีรู้ยาเลยเอาเสียจนเราเสียโหแอนดรูลูเมเสียหว่านี่จิ่นนี่เลยเสียจิ่นจิ่นจิ่นก้าวเลยล่ะဟုတ်ကဲ့ကိုတော်စင်လက်ဆောင်ပေးရတယ်ကွက်တီပဲဟာပေါ်တာအဲ့ဒါလေးတွေအန်ဒူလူမေကတော့ကျင့်တဲ့လားသူ့အထူးတက်လေးမရှိသေးဘူးนะดิอาชีพอัพชูเลยตัวนี้ทีนี้บัจจีได้คําต้งตะโบก็ที่อ่ะดิตูแล้วจ่ายปုံมาจ่ายย้อตัวเนี่ยกูอ่ะไอ้รู้ป่ะทีนี้อัพชูชื่อในญาณนี้ส่วนกูอ่ะหว่านี้ดิพี่อะยิ่งนี่จําปันคันดิเลยนอกคันไอ้รู้ตั่วปียีไปย่าမျိုးนี้ดิชูกินจ๋าแล้วอ่ะปูพี่ก็ซินซ่าอ่ะเนาะเสียเข้าได้ตัวဒီကတော့ပုံပေါ်တယ်ဆိုတာဟိုဒီအကြောင်းကိုခဏထားလိုက်အောင်အဲ့တုံးမတူလို့ပဲနော်အဲ့တုံးကိုမတူအောင်ကမတူတာလေးတွေချွတ်လေးကပါပါလေးလေပြပြလေးဆိုတော့အဲ့ဒါလေးတွေကတော်တော်ခက်တယ်လူရင်ခွဲတာလေးတွေကတော့ကိုအောင်ဘုရင်ဒီရွတ်တိုက်တာလိုက်ခဲ့တော့အဲ့လိုပဲก็บาเป้ปมเป้ปมเป้พอสิก็ดาเวเสียเสียรู้ตึกขาเราไม่จ่ายเสียบ่อูเสียเลยอะเราใส่จาไปบ่เสียสมมุติออโต้เนี่ยเสร็จมาเองเนาะอ่ะซันนั้นก็ลาลาเกลิลาเกมั้ยล่ะวินญีเนี่ยยกมาเสร็จมาแหละเสียทุกข์เราไม่จริงหรอกว่ะเสียไม่ว่าอ่ะกูจะโซละไม่ว่าฮะโหๆเสียจนโหไอ้หลูยีซี้တော့ဟုတ်ติပဲတိတော့မရေးတဲ့တိပါဘူးเสียไอ้หลูဘူးတူတာလေးတိဟုတ်ကဲ့ပါတိခြင်းလို့ပါเสียဟိုလေးเสีย6 6ตัวရဲ့အချိန်မှာရေပြန်နှုတ်တဲ့ဟာလေးကြီးเสียအဲ့ဒါလေးไอ้หลูလုတ်လို့ရလားရဲ့ไอ้หลูတိခြင်းလို့เสียဖက်ဖူးထားရဲ့ဟိုရောရှိရောရှိရဲ့เสียဒါပေမဲ့ဟိုးရှင်တော့ဆရာကြီးတွေတုတ်ခဲ့နီးပါไอ้หลูတွေပဲဟိုဖက်ဖူးတော့လေးเสียโอเคโอเคနှုတ်လို့အခုဆောက်ဟုတ်ဟုတ်ကဲ့เสียตัวนี้ลงมาတော့လေသူอ่ะနှုတ်တာတော့ပူကောင်းတယ်ချောက်လို့ချင်းတော့လေပြန်ပုတ်ပြီးတော့နှုတ်ထုတ်လို့တော့ရတယ်ဒါပေမဲ့တိတ်တော့မပြေပြေဘူးပေါ့ဒီ pain lifting ခေါ်တာပေါ့ within out လဲခေါ်တာဟုတ်ကဲ့ဆရာဒီနေ့ကအဲ့ဒါကတော့ตัวนี้ลงมาနှုတ်တာပြေပြေရောရောလေးရဥမာလာတာတဲ့ညမြင်ငွင်းဆိုအစုံနဲ့ရေးတယ်ပေါ့အဲ့လာရဲ့အလုံးကြီးတုံးမယ်လာဆိုတာ dim light ပဲလေလာဆိုတာနေရောင်လို့ပြင်တာမဟုတ်လေအဲ့ခါကျတော့အဲ့လာတာတဲ့လာအလုံးကြီးကိုနှုတ်မယ်ဆိုလို့ချင်းအဲ့ตัวนี้ลงมาကောင်းတယ်ချောက်မှနှုတ်လို့ချင်းမာပါတယ်အနာတက်ကြီးပြတ်ပြီးတော့လေโอ้ไล่อ่ะโอ้โอเคป่ะสิเนี่ยไปกัดท้าตัวမျိုးตีนนี่ตัดไอ้หลุไม่รู้ตัวตะแกปี้ๆเปียวๆอนาเล่เนี่ยมาเลยตัวอะลิ้นหยองเล่เนี่ยตัวดิปี้ๆโอเคสิอะเราจะส่งนี่ร้องหล่มมายาโอ้โอเคป่ะสิโอเคเจ๊ซุอ่ะสิ6ตรงอ่ะไม่ยอกတော့ไม่ออกดําเม้ตึกไม่ปี้ๆปูโอเคสินะไอ้เด้อขนาดนี้ป่ะ
ไอ้ก็เดี๋ยวมาเดี๋ยวมาเดี๋ยวมาที่เป็นเลยนะจีนายนี่ดิโอ้เดี๋ยวมาไอ้จีนายนี่อะไรที่ตัวนี้ตรงนี้ยาตลอดเลยชอบอยู่ประมาณเลยเดี๋ยวมาแล้วชอบโอเคโอเคมาเกี่ยวกันเยอะแค่ดูเลยว่าสักคนยังนี่แล้วต้องมีซีคว้าไปเอ็นดูได้ด้วยดีสักคนมาสนใจมาด้วยโอเคเสียขนาดนี้เบี้ยมันเสียสกาเบี้ยนี่เลยเอาเดี๋ยวมาเกี่ยวกันยันนี่ละยันนี่ละยันนะมาเกี่ยวกันจะน่าเสียบริกอยู่เลยเทนเลยอ๋อมาฮะฮะเดี๋ยวตัวเราบริกอยู่แล้วนะฮะมันยีตัววิเปียวเนี่ยดีดินะไอ้มาดีมาดานี้ดิเออดีมาจากอาเจียนบ่นะมาจากตัวดีเบตุตุยอาเจียนเปลี่ยนจากนะถามว่าดีเบลี่เลยบอกแล้วเนาะกูจะซื้อแล้วเลยรวยพี่ๆเนาะตัวป่ะโอเคเสี่ยเนาะเนาะปุ่มมันนี่หวาลีโดรนี่ติใช้แล้วพี่ๆเนี่ยหวาพี่ลามาป่ะเนาะปุ่มมันนี่ไปโอ้ลิจิงเงินนี่ติใช้แล้วพี่ไปเสี่ยโดรโอเคโอเคเนาะนี่เลยเฉยเนาะเนี่ยปีอะไรป่ะคุณมาตะเกะสนิทมันตัวไอ้โหลเลยคันซ้ํามีบาเลยเสี่ยโอเคโอเคป่ะกูจะละโอเคโอเคอย่างงี้ดีไดมเมคลิกเทนน่ะดิเว้ยช็อตลงนี่โหลเจนเนี่ยเสี่ยโหน่ะพี่ๆเนี่ยบ่นะพี่ๆปกติเล่นตัวป่ะตัวตัวยีชีตัวได้ไอ้ลูกกูยีชีตัวแล้วดีโหลเว้ยดิฉิงอ่ะแล้วตัวมันถูกဖြတ်ตั้งနေရမှာပဲโอเคเสี่ยกูลุกเสียชีดาเล่นลงยินเนี่ยบ่ตู้นี่ตรงนี้ดีเนี่ยเลยที่มายีว่าชีดีเลยเดี๋ยวนี้เราดียีวด้วยปียีอะมาละเดี๋ยวที่ตรงนี้ยีไล่จ่าเลยยีวยีจริงเลยนานี่แหละช่วงยีเสร็จเลยด้วยทีแรกก็ดีเป็นเมียแกจะอาเจียนนะเป็นมาจีเป็นมาจีเสร็จเลยมาอาเจียนเ
ီလိုင်းလေးတွေဒီဘဲကဗန္တာလီတဲ့ဟုတ်တယ်မန္တာလီသူကဘဲတဲ့အကောင်ကြီးတာပါနော်ဟုတ်မန္တာလီမန္တာသူကပြန်နိုင်တယ်နော်ဒီကောင်လေးကပြန်နေစရာဟုတ်တယ်တအားပြန်တာဒီကောင်လေးကဟိုရိုးရိုးဘဲတွေကမပြန်ဘူးအဲ့လောက်မပြန်နိုင်ဘူးသူကနည်းနည်းပြန်နိုင်တဲ့ပုံစံလေးပါဒီကောင်ကအကောင်လဲကြီးတယ်သူကလဲဟိုခွေးတွေဘာတွေကိုနိုင်တယ်ဒီကောင်ကအဟဟအကောင်လဲကြီးရောအော်ဒီတော့ဒါတော့ဒီကောင်ကတော့ကောင်20လောက်ပေါက်တယ်ဟုတ်တယ်နော်ညကြီးပဲဟုတ်ဟုတ်တယ်အရင်တွေ့ဘူးတယ်ဆိုဆရာအဆုဘဲကင်ကဘဲကိုလောက်တာလားမန္တာလီကိုလောက်တာလားအဲ့ဒါတော့မသိဘူးမကျွန်တော်လဲဘဲကင်ဘဲကတက်တက်ရှိရလေကြီးကြီးဘဲကင်ဘဲကဒီလိုဟိုကားလမ်းတွေယထာလမ်းတွေသွားရင်ဘေးမှာအုပ်လိုက်ကြီးတွေအများကြီးတွေ့တာအဲ့ဒါဘဲကင်လောက်တဲ့ဘဲတွေအော်ဒီကိမဲလို့ခေါ်อ๋อพี่เก็บจิซูบาพี่มาดิพี่ไลน์เกยเลดิเสียอะกูเยไลน์ตู่นี่แหละตู่นี่ဟုတ်တယ်အဲ့ခုနေတော့มาလေးဆရာအာအောက်ကခုနကဆရာရေဖြန်းထားတဲ့ဟိုဟာကစက်ကူလေးကနည်းနည်းထန့်တန့်လေးကျန်နေလားကျန်နေတယ်နည်းနည်းလေးကျန်နေတယ်ဟုတ်ဟုတ်ဆရာလုံးဝ6ตัวတော့มาတော့ပါတော့ဆရာเนาะအဲဟုတ်တယ်ဆိုပြပြလေးဆိုရင်တော့ရတော့ရအခုတော့ကျန်နေတယ်ဟုတ်လားဟုတ်ဟုတ်တကယ်လို့ပေါ့เนาะအเจ้าတစ်ခုခုကြောင့်ထသွားမီလို့တို့ပါတော့အဲ့လိုမျိုးများကျန်6ตัวရင်ခုနလိုပဲထပ်ဖြန်းလို့ရလားဒါပေါ့ဒါပေါ့ရေဆွတ်လို့ရတယ်เนาะဟုတ်ကဲ့ပုံရင်းနဲ့အဲ့ဒီပုံလုံးဆက်ဆက်မှုကအရေးကြီးတယ်နော်ဆရာအဲ့မာသွားတယ်ဆိုတာဘာကိုပြောရလဲဆရာအဲ့မာသွားဆိုတာဟိုထင်းသွားပြတ်သွားတာပေါ့နော်အော်အဲ့လိုမျိုးဟုတ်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 ကဲ့ဟုတ်ကဲ့ဒါအဲ့လိုပကြီးမာတော့အဲ့လို contrast ဖြစ်တယ်ပေါ့လေနော် contrast ဖြစ်တယ်အဲ့လိုပြောခြင်းပြောင်ရေးဆိုတာဟာမိုနီပြောင်ပြောတာပေါ့နော်အဲ့လိုကွန်ထရက်ဟာမိုနီအက်မော်စဖီးယားတော့ပြက်ပြည်ရောပေါ့နော်ဟုတ်သူရဟွာလေးလေပြက်ပြည်ရောပေါ့တော်တယ်ရလဲဟိုနားထောင်မှများတော့ဟိုတပည့်ဟောင်းနေရတော့နားရင်နေပါအရင်တော့သူတို့လည်းမာပါဆိုတော့ဘာမှမသိဘူးကွာကွာနားတော့ရင်နေသေးလားစိုးရင်သာပြက်ပြက်သွားတာလက်ကမရင်သေးဘူးเนาะမညွညွအဲ့လိုပြင်ဟုတ်တယ်ဆရာနားတော့ရင်မနက်နေ့တိတော့6ပါဒီနားရင်မျက်စိရင်လက်ရင်ဒီလိုအောင်မလို့เนาะပြင်ပောင်းအောင်လုပ်ရတာနော်ဒီမှာအဲ့ခုနကဒီရေလိုင်းဟွာလေးတွေอ่ะအဲ့ drawing control သဘောပါတယ်နော်အပေါ်သေးသဘောလည်းပြီးရမယ်အဲ့ဒါလေးကအရေးကြီးတော့ဒါပေမဲ့ခုနကလို theory လိုတော့ဟွာကြီးမဟုတ်ဘူးပေါ့နော်ဒါပေမဲ့အဲ့ဒီဘောင်ထဲကပဲကြီးရတာเสียกูยีนี่เนี่ยอักแค่ซ้อมเนี่ยเออဟုတ်တယ်ကိုไอ้ညာလေးอ่ะเนี่ยခက်တယ်ခက်နေကျွန်တော်ကလည်းไอ้ညာလေးကိုကြိုက်တာ
အဲ့ဒီဒီမှာဖြစ်တဲ့ reflection တွေပေါ့လေအဲ့ဒီဟာလေးကြည်ဒီမများရေးပြီးလို့ရှိရင်ဟုတ်လားနောက်ညညကားလည်းရေးသေးချရေးနိုင်မှုစူးစမ်းအောင်ဒီသေးနဲ့ညော်နေပါလေဆရာညော်နေပါလေဆရာအဲဘာနဲ့ကတိတ်မခက်ဘူးဟုတ်လားဒီသေးခက်ရနေအဲ့လောက်ညကားပဲမခက်ဘူးဒီသေးနဲ့တော်တော်ခက်တာအဲ့ဟိုညဆိုပြီးတိတ်ထူထူပွေးပွေးကြီးကြီးလို့လည်းမရဘူးဒီသေးမှလေညမှန်လည်းသိရမယ်ဒီသေးအရသာလည်းပေါ်ရမယ်အဲ့ဒါနည်းနည်းခက်တယ်ဒီသေးမှဟုတ်တယ်ဆရာကျွန်တော်တကားရေးကြည့်တာဘလို့မှအဆင်ပြေဘူးနော်ဟိုတန်းတစ်စီတွေအောက်ကအနက်ခံပြီးရေးလိုက်ပြီးတော့မှတုံးဖြည်းဖြည်းဖြည်းညှိယူရတယ်ညလည်းညကလည်းတော့တိတ်ဟိုပါကြီးတိတ်ကြီးတာလည်းနဲပါသေးနောက်ပြီးတော့အဲ့တိတ်ပြီးတော့လည်းဟိုအဲ့လိုတိတ်အစိတ်တိုင်းကြီးမကြသေးပါဘူးကိုယ်တိုင်လည်းကြီးတော့အောင်မြင်ဦးတောင်းဆိုလို့ရေးပြရတော့ရှိတယ်ဒါပေမဲ့အဲ့အဲ့လောက်နဲ့တော့မရသေးဘူးရကားတော့ခုနကလို့လေသူကဒီလိုရောတာရေးရတာ atmosphere ဆိုတော့ရောတာပို့ခက်တာနော်ဆရာအခု drive ဖြစ်သွားပြီလားအခု6သွားပြီဟုတ်ဟုတ်ကျွန်တော်အခုတက်တက်ဆရာအဲ့ဒီဟိုကလည်းဒါနည်းနည်းမာသွားတော့နော်ဟုတ်ကဲ့ဟုတ်ကဲ့တကယ်လို့ဟိုဖြစ်ရင်အဲ့လိုပြီးမှနည်းနည်းရေးပြန်ဖြန်းပြီးတော့အချို့ဟာလေးပြန်တင်လည်းရသည်ရပါတယ်ဟုတ်ဟုတ်အခုတော့သူအခုကတော့ဒီကနည်းနည်းလေးတော့ထန့်တော့ထန့်နေဒါပေမဲ့ဟိုလေဒီချိန်မှာရေပြန်ဖြန်းလို့တော့မကောင်းဆိုတော့ခုနကပြန်တချို့ဆေးတယ်ပြန်ပြောစီစီသွားလိုက်ဟုတ် thank you sir ဟုတ်သူကလေလုံးဝ6တော့မှကျွန်တော်ကအဲ့လိုရေပြန်ဖြန်းတာအဲ့ဒါကောင်းတယ်အဲ့ဒါပြန်အဲ့ဟိုအပါအင်တာမီဒီယက်တန်းကြီးပြန်ပေါ်တူကလုံးဝတရလုံးကြီးဖြစ်ပြီးကြီးမှာကိုတူကအဲ့လို atmosphere များတော့တောင်းတမန်တောင်းတမန်မှာမှန်တာကြားဟုတ်ဆရာအဲ့ဒါညောနေရဆရာအော်တော့ထွက်ပြီးရရေးမလို့ဆရာတောင်းတမန်ကိုတွားပြီးရဟောအင်းကောင်းတယ်ကောင်းတယ်အခုအင်းမော်မော်ဒီလားတော့ကောင်းမှသေးတယ်ဒီမနေ့ပိုင်းနေ့တွေတွားဟဲ့လားဟုတ်ဆရာပူတော့ပူတယ်ဆရာဟောဒီဘုရားမနေ့သောသောသွားကြီးပေါ့သောသောသူပြန်တဲ့ချိန်ကလည်းစေနာကြီးသဒ္ဒနာကြီးပေါ့လေမနေ့သောသောသွားကြီးဟုတ်ဆရာအဲ့လည်းကိုမသိရင်တောင်းပေါ်သားကြရတယ်အေးလေဝါဘာလို့မှအခုဆုံးပဲတော့အမခင်ကလေးပြောတယ်သူမန္တလေးမန္တလေးသားအစ်တရားနော်ပြောကုန်အညာသားချင်းချင်းဆရာအညာသားချင်းချင်းညာသားချင်းချင်းတို့အဲ့ဒါကြောင့်ရှေ့လူကြီးတဲ့စကားပုံထားခဲ့တာတန်းလေးကိုတော့ပြောရတော့ကြာဒီလိုပါပဲ။ကျန်တဲ့နေတော့လည်းသူကနေသူတော့ဟောဖြစ်သွားတာပဲ။ဟုတ်ပါရဲ့ဆရာ။ဒါပေမဲ့ဆရာမုံရွာထက်တော့ချင်းရတော့တားပေါ်တာဆရာ။နော်အဲ့ဒီဆရာတို့နေတော့ကြာအဲ့မှလေသူကမွေတွေကလည်းပေါ်တာအပူပိုင်းဒေသဆိုမွေတွေကရှိတာပဲ။ဟောလေးနေညနေပဲလမ်းလျှောက်ထွက်ရင်ကိုအဲ့တွေ့တယ်မွေးခုချင်ပြီဆရာအဲ့ဒီမွေးဝေးတွေပါတယ်အပြင်မှာမမြင်ဘူးဆရာဟွာကံကောင်းတာလို့ပဲပြောရမှာကျွန်တော်တို့ရောဘက်မှာဟိုကမရှိဘူးဆရာမွေးဝေးမရှိဘူးဆရာသူကအဲ့မှာတော့သုံးနေအဲ့ဒီဟွာတော့လေပင်နေဘူးကလေသူ့နာမည်တော်ခင်နဲ့အဲ့ဒါအဲ့ကောင်လေးကသူကဆိုတော့သမင်းထင်းနေသမင်းချက်တဲ့အကောင်ကတက်တက်ကိုသမင်းချက်ဟိုထဲမှာသူကအထင်းနေတယ်ကြည့်လိုက်အထင်းနေကြမှာမွေရချင်တယ်သူကသူ့မွေရမွေဟောက်ကပုတ်လိုက်တာလေအစိတ်အစိတ်ဟိုထဲမျက်လုံးထဲဝင်သွားဟို
ูเป่าด้วยมาเป่าไม่อยู่ตัวมันมีอยู่ทำไมเพราะว่ามีเงินเราแล้วมีหมดเลยอะไรมีจงยันเราเสียใช่ยันเรากลับมาแล้วแต่เราว่าพี่ตัวว่ามีอะไรบ้างตัวเดียวบ่เสียเสียเสียตัวหน้ามาเนี่ยล่ะหุบตั้งงานจังหวะตัวหน้าจังหวะไอ้หน้าละจ้าไล่มีอ๋อไม่เอาเอาเนาะเอาเอาเอาตัวหน้ามาตัวหน้ามาเราตามไปเข้าด้วยพอเลยจะพยายามอ๋อเอาดิโหยินโหตั้งดูมาเลยว่าชิบชิบไปเลยพอไปเลยลูกเอาดิพอไปเลยดิเอาดิตัวรวยที่น้องนี่ทำได้มาเป็นคนนี้อะไรโอเคอ่าโอพเคี่มาเลยเดียวที่บูเลยเออเดียวเราตั้งงานยังเสร็จมาส่งมาแกจังหวะเรอา๋ออ๋อโอเคอ๋อโอเคตัวหน้ายังจังหวะเราเองเนี่ยขนาดวิ่งหาอ่ะเจ้าหูกองเนี่ยผมเองว่าโอเคมันโสุอเคดบันไดเนี่ยอ๋อดูนะทุบเองเออไอ้เองไงว่าไอ้บ้านเนี่ยขนาดวิ่งนะเออเจ้านี่เนี่ยสุดยันจะเชื่อใจน้องพี่ผู้เลยไอ้กองเนี่ยอ๋อฮะกูมันแบบพี่ทองมันโกเจ้ากูอะไรตัวเจ้าดีละเออเอกูรู้เลยตัวหน้าจะอาบอกูรู้เลยดูนะเลยดูมีอะไรมวยนี่เดียวไม่ชีวะเปล่าพูดเราเดเออจะหาเย็นพันยังขาบอลีเออโอตเคัวโเอราตัวอาวัยตัวเล่นนี่เดียวไม่ชีวะเคที่เราเลยแล้วไอ้ดีความมาตรงว่ากูว่าดิโอ้อะไรก็ตั้งตรงเราไปสิไอ้ผิวเนี่ยแน่นๆเลยกองเต็มๆไปตัวนี้มันว่าเลยว่าเลยมีผู้ใดแต่ได้จู้อยู่เลยตัวสั่นๆเลยอตืัวมจ้ะชีวิตชีวิตเอ้ามีกองนี้เลยตัวบุเลยมีอะไรส่งมาแล้วตัวบุญเลยจะผิวนั่นก็ประมาณงั้นเนาะจ้าเลยแต่จะไนม่อกองกูสเน็กซ์ส่งยามาเทมาขณะขณะเนียนจีอ่ะมวยเรื่อยสิ่งมันซ่าละอ๋อตัวกองเต็มเอาๆเสียตะมีเอาไปกองบักเลยกูอีทูประมาณงั้นเนาะจ้าแต่เหมือนสุดก็เลยพี่แตงเว้นตัวเพียงเลอยะนไะรกูตาขวดเด็ดประมาณงั้นเนาะจ้าจ้ารอเจแตงเว้นสก็จ้ารอตีตีลีเนี่ยหนีล่ะตัวอะไรอยู่เอเลยเลยันจไม้า่เราเนาะแม่บางวันนี้จะอาจวนหนึ่งไม่เราอืมมวยตนาเรียกจำมวยเรียกอกงลงตุ้ยสบองเนี่ยกงขวดเด็ดกูยูเขาเด็ดตัวมีค่อยเด็ดแต่มาสู้กันเรื่องอะไรวาสนาปารายนับเพื่อเจ้าดาวเดี๋ยวกูอะไรกันนี่มาเจ้าเชียวมาเจ้าเชียวตัวจานี่ตู้ที่กองพันเลยปาเลยยาเลยกูตู้บลูชาร์มเลยสามเลยตีจันทร์เนาะอันนี้อุดมไรจ้าแล้วแม่กูเชียร์ดีกว่าเราไม่ได้ตีแล้วกองนี้แน่นอนสิเดียจ้วนเนี่ยจ้วนเนี่ยใส่ขวารูปารูอกงจ้วนเนี่ยอ๋อใส่ขวาเลยจ้วนเนี่ยเอาเดมี๋ายวชมุ่ดวยเดีหยนว่อยพ่อเงินหนูเอาไปเลยไปเลยนี่มันก็ปาก็สุดเลยเออลงมือดิเนี่ยใส่ไม่ใช่มือเลยเราเต็มมือก็ได้ใส่ไม่ใช่มันตัวดีผู้ไว้ดกีันแลน้ะวก็กันกันนโะกเลยเอากันนะกูกันนะก็กันนะก็กว่าชิวกันแน่ๆก็อยากขัดสิกันนะกูก็เลยไอ้ดิยังไอ้ดิเช้าในน้ำมันดีแล้วตัวเลยไอ้ตัวใส่ไม่ใช่ไอ้ขยะสู้เอจอมฮมะาจากไหนมาตัวโอ้ฮะกันนะกูเลยดีเลยตัวไอ้หัวอะไรตัวพันนี่เช็ดตาไอ้กันนะกูเดี๋ยวตัวเลยไล่เช็ดตัวตีไล่กูยามันเลยดีดีว่าปอนั่นตีมาว่าดีน้ำมาอันนี้ดีป่ะมันตาลีมาอีกมันดาลีอะก็ว่าก็เลยเสียหัวได้ไหมเนาะใส่ก็ได้ไหมเนาะตัวละกวนเช่นนั้นลงกวนมันดาลีอะกองจีเลยตัวสเปย์แบบงานหลุดออกมาที่มาแล้วดูอะไรมายันนี้เนี่ยโอ้โหที่ที่ตู้ฮะว่าไม่หมดละตอนว่าที่มาตัวเต็มยาลีเนี่ยตัวรู้ฮะกองเลยสิเนี่ยโ
ဒီနားတော့ပါလေပါလေဒါလေးလေးဒီကကြီးရအဓိကပေါ့အဲ့ဒီကြီးဒီနဲ့တွေ့လိုက်တော့ဘာရောက်လဲဆရာဒီမှာလဲကိုအမှုတူပါလေအခုပါပဲဒီလေဟို pressure မလို့နဲ့သူကပို့ပြီးပါလေသူကနည်းနည်းလေးသိမ့်ပြပဲပို့သွားတာဟုတ်လား pressure နဲ့ verdian လားဆရာအဲ pressure ကိုနည်းနည်းလေးအဲ့ဒီဟွာလေးထည့်လိုက်ရတယ်။ဒီနေ့ရေလိုအကာလေးထည့်လိုက်ရအကူကောင်းမှာ။ဟာဟုတ်ကဲ့ဟုတ်ကဲ့ဟုတ်ကဲ့။သူ့တော့လေးနဲ့သူစိမ်းသွားပါဟုတ်ကဲ့။ဟာဟာ။ဟော။ဟိုအဲ့လိုသူ့သူ့အကောင်ကအဲ့လိုပဲသူအဖြူလည်းမဟုတ်ဘူးအဲ့လိုလေအပျောက်ကြား။ဘုံမြောင်ပြောတော့သူအပျောက်ကြား။စိတ်တော့ဟလား။ဟုတ်တယ်ဆရာတကောင်နဲ့တကောင်အကွက်တရားမတူဘူး။အတူမတူဘူးသူ။ဟုတ်တယ်။ဒါကြတော့ E 3ရပါတယ် E 2ရောက်ပါစီတန်းလို့ဆရာကျွန်မရဲ့စိတ်တချို့ဟာ green နဲ့တူတယ်နဲ့ခွေရတော့မှတူတတ်တယ်သူကဒီမှာသူ့နေမှာအကြောင်းလေးတယ်စိတ်နဲ့ခွေနဲ့ငါတို့အဲ့ဒါယူရလည်းနည်းနည်းမတိတ်မရိမ့်မဲ့ဆိုနောက်တစ်ခါជីជីဟိုခွေးဆွဲជីជីစိတ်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 လေးမှန်ပြောခွေးဆွဲလိုက်အဲ့ဒါခွေးဖြစ်သွားမှာဒီပန်းကြတော့နည်းနည်းပန်းစီရနာလေးနည်းနည်းပါကျွန်တော်ကြည့်ရအကြံပေးချင်တာ MS ဟို solution ခွေးပုံဆွဲလိုက်ခွေးဆွဲမယ်ဆိုလို့ရှိရင်စိတ်ပုံဆွဲလိုက်အဲ့မှာအကုန်ပြောင်းပြန်တူသွားမယ်နောက်တစ်ခါစိတ်ဆိုအဲ့လိုလုပ်ကြည့်ရမယ်ဆက်ပြီးပြချင်းလေးနဲ့လေပြချင်းနဲ့သွားကနေနေလေအညူဘက်လေးပါတော့ဗန်စီယနာလေးနဲ့ရောလို့ရတယ်ကွာ။သွားဒီဘဲရဲ့ဒီကွာ။ကဲပါ။ငါကောလေခန္ဓာကိုယ်ဟာမာလေခုနလိုအနုယင်ပေါ့အောင်တော့ကွာလေ။တခါကျနေရောရောအောင်ရောဟွာဖြစ်တာလေပြဿနာမရှိပါဘူးရောရောရောတဲ့နေနေရာလဲရောပကွာ။ဒါမှညာသွားဖြစ်တော့အဲ့လိုပေါ့အရင်တော့မရောစီရင်ဆင်ကွာ။တခါကျနေဓာတ်ပုံမှာအရင်ရောနေတာမျိုးနေရှိတယ်။ဒီမှာသူကနှုတ်ကြည့်ရတယ်သူကပြောတယ်အမှုပဲလို့ပန်းရောင်ပြန်လာလေးတယ်ဆိုပြင်းပြင်းပြန်ထည့်ရမယ်မျက်စိဆရာကြီးကရက်ကအရန်လာပါပဲဟောသူကအဲ့ဒီဟာလေးရလေကျွန်တော်တို့ကအရသာရှိတာအဲ့အဲ့ဒါလေးနဲ့အနောက်ကပါလေးနဲ့သူကကျောင်းညာဘာမှတော့မပါဘူးအဲ့ဒါလေးကိုပဲကိုကလှောင်ဖွဲရတာပေါ့ဟုတ်အဆရာဟိုဟုတ်ကဲ့ဟောဤခေါ်မယ်ဆိုလဲဟာလားဆရာအဆင်ပြေလားမပြေဘူးမပြေပါဘူးဟောအခုနောက်ပိုင်းပို့ဆိုမယ်တင်နေဆရာဟုတ်ကဲ့အဲ့လိုဒီပါပဲစကားမဆက်ဆရာဟိုအတိကျလို့ဟိုတခါကျွန်တော်တို့ဆရာကျွန်တော်တို့အဖွဲ့တွေတဲ့က
ကလေးတယောက်ပြောက်တာပြန်တွေ့လားမတွေ့လားမသိနော်ဟာမတွေ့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 ဟုတ်ဟောမေမျိုးကအမကြီးတယောက်ပဲနော်ဟုတ်ကဲ့ဆက်တွေ့မရဘူးနော်ဒီမှာအဲ့ဒါလေဒီဘဲလေးနဲ့သူအကုန်လုံးတွဲဖို့ရမှာပေါ့လေကျန်တာလေးဒီမှာဒီဘဲငန်းမှလည်းလိုပဲဖက်ရှင်လေးနဲ့တို့ဒီရတယ်နည်းနည်းလေးတို့ကဒီဟိုအပြောက်ဟိုဟာလေးတွေနဲ့ဒီမှာပါလေးတွေဟိုဒီဟာပါလေးပါနော်ဒီမှာသူကဘဲဆိုတာလေဒီဘဲကောင်ပေါက်လေးဆိုပို့သူကအနားလေးတာအမွှေးလေးကနူးနူးညံ့ညံ့ဖွားဖွားလေးတွေလေแต่ตัวนายอ่ะตีตีใจใจเนี่ยไอ้ยาตาเนี่ยไม่ยาหรอกอะไรอ่ะกองปอกนี่ป่ะเนาะปูเงยแล้วโหกองนี่แล้วเนเน่นี่โหกองเนี่ยเนี่ยอเมริกาถั่วละตีกันเนี่ยกองปอกนี่ตัวอกงชุบโหกองน่ะป่ะเนาะဒီမှာလည်းသူကဟုတ်တယ်မယ်လို့လားဆရာအဲဒီကောင်ရဲလောကကိုရဲလောကရဲလောကဟုတ်ကဲ့ဟုတ်ကဲ့ရဲလောကနဲ့ပဲဒီဟွာလီပဲနော်ဒါလေးတွေဒီမှာတရားတော့သူကအမှုလေးပေါ့သူ့ဘေးမှာအရင်လေးထည့်ပေးအောင်နော်အဲဒါလေးနည်းနည်းထည့်လိုက်မယ်နော်ပေါ်တော့အဲ့ဒီမင်းဟိုအနေတို့ရပါတယ်ဒီရေလောကလေးနဲ့ရဟုတ်ရေလောကသူ့ပဲဆိုလဲတော်လေးတော့ဝါပါတယ်အဲ့မဲ့အဲ့လိုဟိုသင်ဟန်တို့ပြန်တဲ့ခုနလိုမျိုးလေဝါတော့တောက်တယ်တော့ဟုတ်တယ်ရေလောကဆိုမဲ့မငြိဘူးဟိုဘေးနဲ့အဲ့လိုပါဟိုဒီကောဟိုဒီဝိသန်ညူတန်တော့အယောင်မငြိဘူးပြန်တဲ့ရေလောကလေးအဲ့ဒီမှာကြာသူကအမဲလေးတွေပါလာ
ဒီမှာဒီပဲလေးသုံးတာဒီကောင်ကပါဒီမှာဒီကောင်လေးဆရာနည်းနည်းဟိုဒီမှာအရှိထုတ်ထားတာပေါ့နော်သူလည်းရှိတော့ရှိပဲနည်းနည်းခွာတာဒီမှာတော့အမေလေးပါအမေဆိုတော့ခုနလိုပရက်ရှင်လေးနဲ့ဗန်တီယာနာလေးနဲ့ယောကဲဘာဘာလေးရနေသွားနော်နောက်မှနောက်တစ်ဆင့်ကျင်းလာတင်လို့ရအောင်လေဆရာစကားမဆက်ဆရာဟုတ်ညကဲ့ပါကားကြီးလို့ရှိရင်ဟိုအစိုးရမှအစဉ်ပြေဝင်နေတယ်တွေ့နော်ဆရာအဲဟုတ်တယ်ခုနေအစိုးရင်လုံးလိုက်မှလေဟုတ်သူနဲ့ရေးမှပဲဟုတ်ကဲ့ဆရာအရန်ကြည့်ချင်နေပါဟုတ်ဟိုညကားတွေအရန်ကြိုက်တယ်ဆရာရေးသေးမယ်ဘာမှမရေးကြည့်ဘူးဆရာဟုတ်ဟုတ်တယ်ညကားကားတွေတော့ခက်တယ်ဆိုဟုတ်ကြိုက်တယ်ညကားတွေလည်းဟုတ်ဟုတ်တယ်ညကားလေဒီနေ့နဲ့နည်းနည်းလေးသက်သာရကြည့်ရတာလည်းပေါ့။ဟုတ်ဆရာ။ဟုတ်။အဲ့တော့ကြည့်ပြရအောင်နည်းနည်းလေး။အာရုံယူလိုက်အောင်မ။ဟုတ်ဆရာ။တို့တော့ရေရေနဲ့နှစ်ပါးသွားလိုက်အောင်။ယာတိဝုရုပူတယ်ဆရာ။အဲ့ယာတိဝုပူလာပြီ။ကြည့်ကြအောင်လေ။အပူကတပြင်းပြင်းလာတယ်။ကြောက်တော့နည်းနည်းခဏနေရှိအောင်ပြင်လာမှာဟုတ်ပါဗျာမိရပြက်ကြီးကမိပြန်ကြီးမရတာတော့လားအားဒီကအပြေကောင်းတယ်ဟယ်လိုဆရာဟုတ်ကဲ့ပါဟုတ်ကဲ့ပါဟွာဆရာဟွာလေးကရဝိတ်ကကြဆရာအပြင်းမအကောင်မရှိဘူးနော်ကရဝိတ်ကလေ तू ကဟိုအပြင်းမတချို့ဟာပြတာတော့ तू ကဟိုဘဲအုပ်စုတော့မဟုတ်ကြက်လိုပုံစံမျိုးပဲအပြင်းမကရဝိတ်ကလည်းဆိုပြောတဲ့ဟာမျိုးတော့ဟောဟုတ်ကဲ့ဆရာအခုမှကျွန်တော်ဆိုဟာစဉ်းစားမိနေတယ်ပါဆရာခင်းသားတို့ကရဝိတ်တို့ဆိုကရဝိတ်ကိုအပြင်းမမြန်မရှိဘူးလားလို့ခင်းသားကတော့ तू ကဘဲကိုအခြေခံတာကရဝိတ်ကကြက်ကကျက်ကိုအခြေခံတဲ့သဘောရှိတယ်ကွာ။အော်ဟုတ်ကဲ့ဆရာ။ကရဝိတ်ဆိုတော့ဒီမှာရေကျက်လာတော့မသိပါဘူး။ဟုတ်ဟုတ်ဆရာဟုတ်။အဲရေကျက်ကလည်းနော်အရင်အဲ့လေဟိုတွေ့ဘူးတယ်သူကကျက်ကျက်လိုပဲဒါပေမဲ့အဲ့လိုချွန်းဆက်မှနေတာ။ဟုတ်တယ်ဆရာ။ဒီကျက်ကိုလေသူကအရေနဲ့ရေနဲ့ကုန်းနဲ့ဆက်ရမှာဒီလိုဘဲအုပ်စုမှာတော်တော်များတယ်နော်ဆရာဟုတ်တယ်အများကြီးပဲစစ်စလီတို့ဘာများဟုတ်တယ်စစ်စလီတို့ဟုတ်တယ်ဟိုကျွန်တော်တို့ဟုတ်တယ်ငယ်ညူတို့ဘာဟုတ်တယ်ဆိုရေးဆက်ဆက်ကုန်းဆက်ဆက်ပါရှင်ညွန်ဆက်မှာနေတာကောင်းတယ်အဲ့ဒါလေးနည်းနည်းပေါ်ရင်ပေါ်ရင်ပေါ်လိုက်ပြီးမှပုံဝင်နည်းနည်းလေးချိန်လို့ရအောင်လေဟိုဒီနောက်ကလည်းဒီဟာကြီးကလည်းနည်းနည်းတော့လေသူကပေါ်ရမယ်နည်းနည်းဧရိယာနည်းနည်းကျဲတယ်လေအဲ့မှာတော့နည်းနည်းဗာထည့်ရမယ်ဒါကြီးကတကြီးစိတ်ရတော်တော်ကျဲနေဟုတ်ဆက်ပုံရင်းခါကျအဲ့ဒါတွေ့ရတော့အပင်လေးတွေဗေဒါလေးတွေမျိုးလေးတွေထည့်လိုက်ကောင်းပြီ။သူကဒီဘက်ကကြတော့အမှန်မှန်တော့သူကဒီဘက်ကုန်းဆက်ဖြစ်သွားပြီဆိုတော့ဟုတ်ဟိုဘက်ကကုန်းတော့ဖြစ်သွားတယ်။အဲ့လိုအဲ့လိုကြီးဆိုရင်တော့လည်းအဲ့လိုထည့်လို့ပါ
ဒါတော့အကျူလေးပါနော်ဒါလေးဆိုရင်သူအကျန်လေးအကျန်လေးပုံပေါ်သွားပါနော်ဒီမှာတက်ပြမပိုင်းတော့ဘူးလေ5နာရီအဲ7မိနစ်မပိုင်းတော့ပါဘူးဒါဟို YouTube တင်မှာဆိုတင်လို့ရတော့ဟုတ်ကဲ့နော်ချိန်ကခဏလေးလို့5နာရီတော့ကြော်ပါပုံရေးနေရတာအချိန်ကအကုန်ညံဆုံးပဲမနိုင်မကြည့်မကြည့်လိုက်တော့5နာရီတော့ကြော်ပါဒီထဲမှာချက်နော်မနိုင်ခွဲစားတော့ချက်နိုင်ခွဲလောက်ပဲတင်လေးတာအဲ့တော့ဒီမှာဒါလေးဆိုတော့အကြံမြင့်ပေါ်သွားပြီပေါ်သွားပြီဆိုတော့ဒီမှာဒီဘက်ဘယ်နောက်ကအဲ့ဒီမှာအဲ့တိုက်ချတယ်ဥစားပေးရတာဘူးနော်ဒီဒီပြင်းနဲ့ဒီဇက်နဲ့နော်ဒီနားလေးမှာသူကဒီဒီအသက်လေးနဲ့ဖွားနေပါလိရမဒရိုင်းနဲ့ပဲရေးလိုက်ဟုတ်ဒီမှာလေဒီဘဲရဲ့အကြီးနဲ့တော့ဂျီဇန်ဒီပုံနဲ့အဲ့လိုပေါ့ဒီဒီဒီဂျီဂျီပြင်းရဲ့တိုက်ချလေးကနည်းနည်းလက်ဝင်တဲ့ပုံမှာနော်ကဲမပြင်းမိတာကြည့်တော့နော်ဒီမှာဒါလေးလည်းပုံမှားရအောင်ဆရာပေါ်ယူအောင်ပါဆရာဆက်ပြကြလေဟုတ်ကဲ့ဆီ6ဝိုင်းလဲ6သွားပြီဟုတ် dry နေတယ်မကြီး6သွားကြီးမှာတော့ဒီပါလေအောက်ခံရောင်းလေးရပြီဒါလေးတော့ဘာနဲ့ပဲသွားအဲ့ဒါမှသူကဒါ depression လေးနဲ့သွားနော ဒီဘဲမလေးเนี่ยဒီနားမလေးသူအပင်လေးဒီနားမအဲ့ဒီဟာဒီကွက်လက်ကြီးကိုတစ်ခုထည့်มาရအောင်အဲ့တော့တိုက်ချထည့်ရင်းနဲ့တစ်ခုခုအကြီးမြုပ်လေးနဲ့ဟာဆီပြမကြီးမြုပ်တောင်းပြန်ချောင်းကဲဒီတော့ပေါ့ရေးတာပေါ့ဒီကဘယ်ကြာနေနေအသိမ့်ပဲလေးခုနပရက်ရှင်ကိုဒီဘက်ကက်ဒမီယံလေးနဲ့ယောလိုက်ဒီနားကြီးလေဒါလေးဒါလေးကလည်းဒီဘက်ဒီအချိန်နာဟာတွေအရေးကြီးအဲ့ဒါလေးနည်းနည်းပေါ်လိုက်မယ်နော်
ီနားမှာကြီးကြီးရဲ့တိုက်တာလေးနော်သူကလည်းဒါစိတ်ဝင်စားတယ်ကောင်းတယ်ဒါဒီမှာကဲကဲဒီမှာရဲလို့နဲ့ဟိုပရပရက်ရှင်းနဲ့ရောလိုက်တာဒါလေးအဒီကြီးလိုင်းဒီလိုင်းဟွာလေးပေါ့နော်ဒီလှုပ်သွားတာပါခြံနာလဲဆရာပညာနော်အဲ့ဒါအကြီးသေးမှာတော့လေခြံနာကတော့တော်တော်ကြီးကြီးတယ်သကျွန်တော်တို့ပကြီးဆိုရင်ဆွဲတာကြီးပဲအဲ့လိုမျိုးစဉ်းစားတော့ခြံနာတော်တော်ကိုတော်တော်သတိထားရတာဟုတ်တယ်ကြီးသေးမှာအဲ့ဒါပို့ကြီးကြီးတာဟုတ်တော့ခြံနာကကြီးသေးရဲ့ beauty ထဲမှာပါတော့သက်မင်းကလေတချို့ခါကျပုံထဲမှာပါလဲခြံကြီးိုးလေးတွေအဖြူလေးတွေတမင်းကခြံလေးရမဒီဒီဆုံးချက်လေးတွေကသူ့ရဲ့ဒီရေပြင်ရဲ့မျက်နှာပြင်လိုင်းကြီးရဲ့လေးရနဲ့ကွန်တိုသဘောမှန်တယ်ဆိုဟုတ်ဆံမျိုးလေးနဲ့အရင်မရေးဘူးပါဘူးလို့ပဲရေးပြရင်လည်းစုံသွားပါပဲဆရာလည်းရင်တော့အခုလက်တော့ရေးကျင်သိမ့်နဲ့လည်းတိုင်တာပေါ့နော်ချိုးပုံလေးကြည့်လိုက်ပြန်အများကြီးပြန်ကြည့်ရတယ်ရေးဖို့အဲ့ဒီပုံလေးတော့ငါရေးကျင်တယ်ဆိုအဲ့ဒါအဲ့ကိုအဲ့လိုလဲသိရှိဖို့လိုတာဟုတ်လားအကြမ်းလည်းကိုဒါအားကြောင့်ပေါ့ဒီနေ့ရေးလိုင်းလေးတွေပြန်ရှယ်ထားအဲဟုတ်တယ်အဲ့ဒါလေးပြန်ကြည့်ဟောဆရာအဲ့လိုဒီဟာဘူးဘူးယူထားနေမှာလားဟုတ်တယ်ဒီတော့တယောက်ကအဲ့ပုံကလည်းအဖြူမဲရတာဟုတ်တယ်ဆရာအားလေးအဖြူမဲလေးလှတယ်အဲ့ဟာအဲ့လေးကိုအဲ့လေးရေးပြပါဆရာလည်းတယောက်ကျလည်းမီးပြမီးတော့ပုံရေးပြညိုနေပဲတလားသူကတင်ကြိုင်းနေပဲသူများပေးနေပဲကိုလည်းတွေးကြုံရပါတော့ကိုကကိုကျလည်းတချို့ဟာတွေကအဲ့လိုဟာမျိုးရေးပြမှာမဟုတ်ဘူးနောက်တော့ရေးရင်းနဲ့လည်းကို့မှာလည်းအဲ့လိုပေါ့တချို့ကလေးကြလည်းအာရုံရသွားတယ်ပေါ့နော်ဒီတော့အဲ့ဒါဒီအကြီးပြတာလေ2021တုန်းဒီနားလေးကိုအဓိကရေးလိုက်အောင်နော်ခြံနာလေးတွေပါခဏလေးခြံနာလေးနဲ့တူတိုက်ချာလေးတွေဒီကကြနေရည်အစိမ့်ဟွာလေးစမ်းအဒီကြီးကြီးလှုပ်ရတဲ့ဟာလေးတွေအဲ့ဒီသူ့ရဲ့ကွန်တိုဖရင်တွဲမှာပဲလေကွန်တိုရဲ့ဟွာတွဲမှာအဲ့တော့ကွာမပြောဖြစ်လို့မရဘူးကျွန်တော်ကငပိမစားလို့လားမသိဘူးဆရာတိုးစရာလည်းဆိုမပိုင်ဘူးဟိုလည်းမြန်ဘက်ကငပိကောင်းလားဟုတ်တယ်ဆရာဖြည်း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 ဟွာလေအဲ့လိုလေတချို့လေအဲ့လိုဖြည်းဖြည်းတန်းကြည့်ပါဟုတ်လား
နဲခက်သေးသေးကနေလေချွတ်ရလေးလေတိုက်ချာဟာမျိုးလေးတီးတန့်လေးတန်းကြည့်တာလေးလေတန်းကြည့်ဖို့လိုတယ်သူကလေဒီထဲမှာဒီလိုအရင်လေးတွေကြီးမှာကြလေဒီမှာဒီထဲမှာအဲ့လိုအရင်လေးလည်းပြန်ကြည့်တတ်တယ်တော့မရှိလားဟမ်မရှိလားအစိမ့်ကြီးပဲအစိမ့်ကွာ9မျိုး10မျိုးလောက်ဒီဖြစ်နေအဲဟုတ်တယ်သူကလေဒီမှာတော့ပြန်ပါဟုတ်တယ်ဒါကြတော့အစိမ့်ဟွာပဲဒါပေမဲ့အဲ့ဒါကိုပဲအမျိုးမျိုးပြန်ခွဲရတာပါလို့ဒါကြတော့အဲ့ဒါတုံးပါပဲဟုတ်စရောင်အရောင်ရဲ့သူကြီးပေါ့လေဒီမှာသူကဒီလိုဒီလိုသွားတာလေးနေအဲ့ဒီဒီမှာအချင်းအချင်းမှလေးနေဟိုတဘက်ကဟိုပုံကဟိုတဘက်ကပုံလေးရတယ်အဲ့ဒါရင်းရင်းနဲ့အဲ့ပုံကလည်းအဲ့လိုပဲရေတော်ပုံအားလေးရတယ်ပြင်းနေကွာချိန်စပြီးတော့ဖြည်းဖြည်းချင်းတွတ်အကျွတ်ကျွတ်တွတ်ရရတယ်အဲ့ဒါနဲ့ဟာမရေးပြပြီးတော့ပြန်နောက်ဆုတ်လိုက်ကြည့်လိုက်အဲ့ဒါเสียไอ้เยเปลี่ยนเนี่ยตลอดล่ะเนาะเสียอ๋อไอ้นั่นดิไอ้หลูเปียๆเนเน่เปลี่ยนถองไล่เวียจี้ไล่ตู่ไล่ไอ้หลูไอ้หลูไอ้หลูลงอ่ะหลูเลยตัวตะชั่วจะแล้วดิหลูเราก็ตะไถเนี่ยเยียบได้คําจะตะชั่วจะไอ้หลูမျိုးลงหลูไม่อยากอูดิไอ้ขาจะတော့ไอ้นั่นเนี่ยเวปฐมาก็ไอ้หลูเนเน่ดิซ้ําหว่าลงอยู่เนี่ยเฉิงซะเองเนี่ยไอ้นั่นเนี่ยปี้ตักกูတော့มาไม่ว่าไอ้หลูไม่เยียบไล่อ่ะကြာဆွဲထားလေးကြည့်ပြီးပထမဩတက်ချာတစ်ခုခုတုံးထားတာလားလို့အောင်းပေးတာဆရာနောက်တော့မှဆရာသေချာကိုဆွဲထားတာဟုတ်ဟုတ်အဲ့လိုတူတာလေဟိုအဲ့ရေအကွက်ကလေးလေဆရာဟုတ်တယ်ဟုတ်ဟုတ်အဲ့ဒါလေးဒီကောင်ကားဟာလေဟုတ်ဟိုအဲ့ဒါလေးရတယ်အရသာဆိုလေအဲ့အရသာကိုကရအောင်ဟိုသူကအရင်လေးလေဟိုခုနပြောမမာတော့မများတော့ဘူးအဲ့ဒါကိုပြန်ချိန်ရတာဟုတ်ကုလိုချင်တာလေးလည်းရအောင်အဲ့မှာဒီမှာဒီဘက်မှာကြာနေနေဒီတုံး contrast လေးများတယ်ဟိုလေဒီမှာလားအရင်လေးဒီရေရင်အရင်ရေးမှပဲနောက်ကဖြည့်ဖို့စဉ်းစားရမှာလားအဲ့လိုမျိုးသူကရှင်စက်နဲ့ဟာတော့ပြပြန်မနေ့ပြန်ပုံမှန်အဲ့လိုပဲရှင်စက်နဲ့ရေနဲ့အဲ့ဒါကိုတော်တော်ရအောင်ရေးရမှာဟုတ်သူကတော့အစိုးရေးမှဆိုလဲစိုးနေတော့မှာပဲအရင်နဲ့မများပဲနဲ့ဒါနဲ့သင်္ကောမှုတစ်ခုပဲရအောင်ရေးရမှာဒီဘက်ကျတော့အရင်ကကွန်ထရက်ပေးမယ်ဒီဘက်ကဒီရရတစ်မျိုးပေါ့ဟိုအားကျတော့နည်းနည်းလေးအဲ့လိုမနေ့ပိုင်းနေ့အခုလိုယာတိမျိုးပေါ့ဟိုတောင်တမန်ပုံကလေနည်းနည်းမြူသဘောလေးလဲပါဆိုတော့ခက်ခက်ထွေးထွေးလေးပေါ့ဒီနဲ့နောက်ကဟိုအားနဲ့သူက
တော့ဟိုပြပွဲတုန်းကလည်းသူကစဉ်းစားတာအဲဟိုအဲအေးဆေးအဲ့လိုအချိန်ရထိုင်ရင်းနဲ့အဲကိုလူတွေအမှတ်တရဟိုဘယ်လိုပေါ့ဒီလို sketch တွေပုံလေးပါလေးရေးပေးမယ်အဲ့လိုစဉ်းစားတာတော့ဘာမှရေးချင်မပြောလိုက်အဲ့ဒီလိုမျိုးလူလဲစုံနေတော့လေအဲ့လိုအမှတ်တရလေးတွေအဲ့လိုရေးမယ်ပါညာဆိုပြီးတော့ရေးတဲ့ဒီမရောက်လိုက်ပါဆရာရေးလေသုံးရက်နဲ့လူတော်စိတ်မှာပေါ့ဟုတ်တခုလေးပေါ့လေအဲ့လိုရေးပြမယ်ပါညာအဲ့လိုလေစဉ်းစားတာပါအဲ့အချိန်ကအဲ့လိုပါအခုကလုံးဝမရပါဘူးနော်ဆရာကညဝဲဆိုလို့လေနောက်ပြဝဲじゃဘယ်လိုလဲမသိဘူးဆရာကျွန်တော်လည်းမမီလိုက်ဘယ်လိုလဲအခုနောက်ပြဝဲဆိုဟုတ်ဟုတ်ကဲ့အခုနောက်လေဟိုဟာဝင်းကြီးများယုံอ่ะလေဟုတ်ကဲ့ဟုတ်ကဲ့အဲဘယ်တော့ယူထားလဲမသိဘူးဆရာဘယ်လိုရလဲမသိဘူးဗျာဟိုမရှင်းမသိလို့ရက်ကတော့ရပါတယ်ကျွန်တော်တို့ဟိုဟာတို့ကိုကြော်သွားလို့ねကိုအမို့ထုတ်ねဒီတိုင်းရက်လေးပဲဟိုအကြံဉာဏ်ယူတာလေဟို20ဘူးတစ်ခေါက်လိုပါပဲတလာပိုင်း20နဲ့20ငါ6ခွန်လားမသိဘူးဟုတ်တယ်ငါ6လားမသိဟောအဲ့လောက်ပေါ့ဟုတ်နောက်ဆုံးပါလာပေါ့ဟုတ်တယ်ဟုတ်ကဲ့ဟုတ်ကဲ့ဇန်နဝါရီနောက်ဆုံးပတ်ကြာထားတယ်ကိုကြီးဟုတ်တယ်နောက်ဆုံးပတ်တော့ကြာစနေတနင်္ဂနွေပေါ့ခင်ဗျာဟုတ်ကဲ့ခင်ဗျာဟုတ်အကြံဉာဏ်လေးပေါ့လေတကယ်လို့ဟိုပါဖြစ်တဲ့ခါကြာလဲနည်းနည်းဘဝပြောင်းလဲခြင်းလဲရှိနိုင်မှာပေါ့လေလောလောဆယ်တော့အဲ့ဒီအရက်လေးတော့ဟိုလောက်ထားတယ်ဟောပေါ့နှစ်လေးနှစ်ငါးနှစ်ချက်ပါနှစ်လေးနှစ်ငါးနှစ်ချက်နော်ဟုတ်ကဲ့ဟုတ်ကဲ့ဟုတ်ကဲ့ပါဆရာဟုတ်ကဲ့နှစ်လေးနှစ်ငါးနှစ်ချက်ဟိုပါတော့ဒီနာရည်လေးတယ်အဲ့ဒါလေးပွားကြီးခြင်းဒီနာရည်လေးလေအဲ့ဒါလေးနဲ့နည်းနည်းကြီးပြပါဦးဒီနာလေးဒီမှာသူကလည်းနိုင်ကြရည်ထားတော့အဲ့ဒါလေးဒါလည်းအကြိုက်ပေါ့လေတကယ်အဲ့လိုမျိုးလေးတွားကြိုက်တတ်တယ်အဲ့လိုမျိုးဟာလေးကြောင်တယောက်အကြိုက်ကတော့မတူနိုင်ပေါ့လေနော်ဒါလေးလည်းအဲ့လိုဒီရေပြင်းနဲ့လေကတ်နေအောင်တွဲမိအောင်လေအဲ့ဒါတော့ဒီဒါတကယ်တော့ဖုတ်တန်နဲ့လိုင်းရေးတာပဲဟိုမှာလို့လားဟုတ်ကဲ့ဆရာဟုတ်ဖုတ်တန်နဲ့ဒရုံရေးတာပဲဟုတ်ကဲ့ဆရာဒီတော့ဒီပုံကခုနကလေအယောင်ကတိတ်မများဘူးအဲတုံးနဲ့ဒရုံပဲစိတ်နေမျိုးမျိုးအယောင်တွေခွဲဒီဒရုံအတိုင်းဒီရေပြင်းရဲ့ရေးချက်လေးတွေရေးကြီးတယ်တော့ကိုကြိုက်တာကိုနော်ကြီးပိုင်ဝင်ရှိပါတယ်ရတယ်နှစ်ချက်နဲ့တက်တာတော့ဆရာအပြင်အတန်ကြားလားမကြားပါဘူးနော်အကြ ాయ ရအောင်ဗျာဟုတ်ဟုတ်ဆရာဆွဲပြတာကိုလိုက်ကြည့်ရတာတကူကဆရာမြင်တဲ့အမြင်ကိုပါကြည့်ရတာဗျဟုတ်ကဲ့ဟုတ်ကဲ့အခုအဝိုင်းလေးတွေတော့ပါလို့ဆိုရင်ဒါကျွန်တော်တို့ဆိုသတိမထားပြီးဆရာမြင်တဲ့အမြင်ကိုသိရတာဟုတ်ကဲ့ဆက်ခတ်တဲ့မျက်စင်းမှာမေးရမယ်ကျွန်တော်တို့ချွတ်မြင်ဟုတ်တယ်ဟုတ်တယ်ဆရာဆွဲပြမှာမြင်တာတန်ဒီလိုက်မျက်စိကတည်းကဒါကိစ္စနဲ့စိတ်ပုံပါတကယ်တော့ကျွန်တော်ကတည်းကရိုးရိုးဟောပါပဲဗီဒီယိုထိုးပါဟုတ်ကဲ့ပါဆရာနောက်တော့ပါဟာဆရာဗီဒီယိုထိုးဆရာခိုင်းတာဆရာညာကောမလို့ဗီဒီယိုထိုးဆရာခိုင်းဖြစ်နေဦးမယ်ဟုတ်ကဲ့ဟုတ်ကဲ့ဒီ
မနေ့အခုကလေးကြားလာကျွန်တော်မမြင်ဆရာမြင်ဟာဟုတ်တယ်ဘွာကျွန်တော်မှာဝစ်ချနေဝစ်တန်းလေးလှမ်းထားတယ်ဘွာဟုတ်တယ်ဟုတ်တယ်ဆရာတရားတွေကအဲ့လိုသင်ပေးတာသင်တရားကြည့်တယ်အဲ့လိုမျိုးတရားအဲ့ observation အိုင်းကိုလေအဲ့ဒါလေးကဆရာကမြတ်ရပြောကိုအမြဲတမ်းဒီမှာကြည့်ဒီလိုလေအဲ့လိုပါပဲဒီလိုအခုရေးပြသူပါပဲဆရာတွေကအဲ့လိုပေါ့ဒီနေရာလေးဒီလိုရေးပြသွားတာတွေကကိုကဆရာတွေကအမွေရတာတချို့ကြော်လဲဆရာကြည့်ကိုကြည့်တတ်တာကျွန်တော်တို့ဟိုရွာတွေရွာရောက်ပြီလို့ပါအောင်ဆိုရင်ရွာမှာကျဲငါးစီးကောက်တာလို့ပါအောင်ဆိုနေတချို့ကြော်မြေးကိုမြင်တာဆရာကျွန်တော်တို့ကမမြင်တာရက်စီမကောင်းတာတွေပါလေပေါ့တချို့ကြော်လဲမြေးကိုမြင်တတ်တာဆိုအဲ့ကြောင့်ဟိုဆရာကြီးဥလွန်းကြော်ပြောတာလေသူကကြည်နင်းမြင်နေရေးဆွဲနေသူကရေးဆွဲနေတခုလည်းတက်လို့မရအောင်ကြည်နင်းမြင်နေပါဟိုတနေ့ကရေးတဲ့စာလေးမှပါပါဟုတ်လားဟုတ်ကြည်နင်းမြင်နေရတယ်အရေးကြီးတယ်သူကဟိုပကြီးအမြင်နဲ့ကြည်တတ်တာဒါနဲ့လေ့ကျင့်လုပ်ယူပါလေဟုတ်အဲ့ပကြီးမြင်နဲ့ကြည်တာတော့ theory သဘောတရားနဲ့မြင်တာအဲပြီးတော့မှကိုကရေးဆွဲနေတဲ့နဲ့ရေးဆွဲတာအဲကြောင့်ဟိုအဲဆရာဦးလုံးကျပြောတဲ့စကားလေးကဒီဗမာလိုဟာလုပ်တဲ့နေရာမှာတော်တော်ပြည့်စုံတယ်အဓိပ္ပာယ်လေဟုတ်ဘယ်လိုမြင်တယ်လဲဘယ်လိုကြည့်တယ်လဲဆိုတာအဲ့ဒါကလည်းအရေးကြီးတာဟုတ်ဆရာကြီးကတော့တော်တယ်နော်တကယ်ကိုတက်ရှိတက်ရှိတကယ်မော်ဒန်အသက်ရှိဟိုပါပဲမော်ဒယ်မော်ဒယ်ပဲဆရာဟုတ်သူကအဲ့လိုကြီးပါခုနေ့ကလည်းအဲ့လေသူရေးပြနေသေးလားဟိုဆရာတို့တော့တော့မဆုံးပြပါဘူးညနေနေလည်းရောက်နောက်ကျသွားမနေ့ပိုင်းမှာသူကအဲ့လိုရေးပြနေသေးလားဟိုလေးတဲ့ကက်လေးတဲ့အဲကိုကလည်းဒါမျိုးလေးတွေသွားစိတ်ဝင်စားမိတာပေါ့လေနော်အဒီကြီးလေးရေးကြည့်ဦးအရင်ကြည့်ရတာဟာလေးပြန်ကြည့်မနက်ကလည်းခတ်ပါဆရာကျွန်တော်သိဘာလို့လဲဆိုတော့အချားမြင်နေရလိုက်ပြင်းတယ်မကြီးကြီးမဒီလိုအဲ့လိုပါလေအဲ့နဲ့ဦးဆန်းမြင့်ပြောနေအဲ့ဟုတ်အဲ့ပုံလေးမနေ့ကအပြီးသက်ပြီးခါလည်းတင်ပေးလိုက်ရောရပုံဟုတ်ကဲ့ပါဆရာဟုတ်ဟာသူသူအိုင်းလေပဲ authority ဟိုပါလေ spectator line ကတော့အဲ့စပိန်လေးကိုကြည့်လိုက်တော့ဟိုဘက်အစာဦးရဲ့တချမ်းလောက်မှသွားရှိတာပါစပိန်ကဒီဘက်စပိန်ကလည်းဘေးမှာနိုင်ငံကတ်ထားတော့မြင်ရတာလေအဲ့ဒါလေးကတော့ရေးရင်းနဲ့ပြန်ပြီးတော့စာလေးတော့မရေးပေးလိုက်ရအောင်ဟုတ်ကဲ့ပါဟုတ်ပါလေတော့ဟိုပါလေတော့ဟိုပုဂ္ဂိုလ်ကလေးနဲ့အဲ့ဟိုပါလေတော့ရွာလေးတော့ရေးထားโอเคโอเคไอ้ตัวนี้ยีจิบาฮะเออเต็มๆไปเลยบาโอเคโอเคดีบ่ครับฮะไอ้ไอ้ละถัดไล่บาโอเคดรอยน่ะตะเน็งคนนี้นี่ติดไปมั้ยนะโอเคครับดิไอ้บันนาบินหานี่เลยยีบ่าวมั้ยบันนาดิดูเฉยนี่ตนไอ้เสียกูกูเลยว่าบันนาบินแท้ยีทาอ๋อๆๆยีจริงโหลแท้เลยครับฮะมันตนย้ายทาได้บันนาบินอ่ะเลยดิตัวอกลงว่าเป็นนี่တော့ตั้นสีတော့ရှင်းだแม้ไอ้ตัวอยั่วไม่เชิงได้อยู่だแม้กูก็อยั่วดิเชิงไม่รู้อยั่วเชิงได้บันดาเป็นจี้ไปတော့ดิโอเคครับเอ๊ะบิยาไอ้ทุกอาดาดิตู้ปုံมาว่าผิดดิแหละอาจารย์ทุกคู่อ่ะว่าจี้ไปတော့ไอ้ไอ้ไดกูอ่ะเปลี่ยนไปတော့ดิกูอยั่วจุยจนาโอ้ตัวไม่จุยดิตัวเต็งสุดกูก็ไม่จุยผิดมาโอเคครับ
ဒီမှာကြည့်ရင်လေးဟိုလှိုင်းကြရပါလေးအဲ့အဲ့လေးတွေသွားပြီးတော့ရေးနေတာเสียโอเคอืมเสียบาเมเซ็งคะเลยยูยูอ่ะเว้ยมาดิวีดีโอโทษละเราก็เราโหญะลงญาวโหหาหลุดตาบาญะลงญาวตัดตาอะละเนี่ยซินเล็กอ่ะญะลงอุบพี่แล้วเราปุ๊บมียี้กันเนเน่ดิอนาอยู่ละญะลงอนาไปพี่แล้วตะคู่เลยโหပါတို့ပြရတော့တရားဖြစ်ဖြစ်ဆရာအပြာလားစိမ့်ရောင်လားအပြာလည်းခက်တယ်အသိနဲ့ခက်တယ်အပြာတော့ပူသုံးတာတော့များဟုတ်အဲ့ဒါလေးအနာပေးတာပဲကျွန်တော်ဘာမှမကြည့်ပြန်တဲ့အဲ့ဒါလေးအမလည်းဖုန်းကြည့်တာကြာရင်ဉာဏ်လုံးကတမျိုးဖြစ်လာကျွန်တော်အသိမကြည့်ဘူးဖုန်းဟိုဘွန့်ကိုကတင်ပြကြည့်ရတယ်နည်းနည်းပါပါခိုင်ကြတယ်ကျွန်တော်ဖုန်းအဖြူမဲချိန်ပြီးတော့ကြည့်တယ်ဘာလဲဟိုမျက်စိနာကိုကိုင်းရကတ်ကြည့်ပါကိုင်းရဟုတ်တယ်နော်ကောင်းတယ်ဆရာဟုတ်တယ်နော်အရင်တောင်းလေးကတ်တာတယ်မျက်လုံးလိုပဲပတ်ခိုင်နေရအောင်ဟုတ်တချို့တောင်းကတ်လိုက်ရမှန်းတော့ဟိုကတော့လုံးလေးရောက်ကတ်လိုက်သုံးလေးစိတ်လောက်ကတ်လိုက်ရဟုတ်ဟုတ်ဟုတ်တယ်ကိုင်းရလည်းကတ်ကြတယ်တော့ကျွန်တော်ခုချိန်လေးများမလို့သေးဘူးဟုတ်ဟုတ်ကိုရကတာဟုတ်ဆိုအဲ့ဒါလည်းလွယ်လွယ်တယ်ဟုတ်တတ်စီအဲဒီနာကြီးလေးတော့ပေါ်သွားပါပြီနော်ဒီဘက်လေးနဲ့ဆက်ဒီမှာကြီးလိုင်းပြတော့တယ်ဒီဒီအဝိုက်ဒီသွားတာအောင်မအပြော့မအောင်ပြန်ကြည့်အောင်ပြီးတော့မှလေအဝေးမှာထောက်ပြီးပြန်ကြည့်အဲ့ဒါလေးလို့အခုဒီမှာဒီရေပြင်ပြီးအောင်ရေးလိုက်မယ်နော်ဒီပေးပါမှာညမှန်တော့ပါပါတော့မများပါဘူး120ပါပဲဒါတော့တော့ဝေးလာစရာကျွန်တော်အဝေးမလို့အင်းအင်း
อ่าแล้วไอ้ลูกอันนี้ได้มาหัวนี้ดิแล้วเอามาประมาอย่างแข็งแล้วมาหาเชียงนั่นเลยเชียงให้ด่าเลยเดี๋ยวมารีดิ้งลงมาป่ะนะที่ประมาณกี่ไลน์หัวแต่พอเลยตัวนั้นเนี่ยป้าบาลีเช็ดตัวอะไรตัวแต่เราปฐมศึกษาเข้าตัวเลยสุบายบุสโอเคสบายบุสเราด่าด่าเรียลี่อันนั้โนเอาก็เอามาแน่ๆเลยยีไลน์ก็แย่กว่าเลยอาจจะเสียเลยสบายบุสเราเลยจ้ะสบายบุสเองคลีนเองนะขอดูไว้บ้างนะอเคผมไม่รู้ว่ามาเบียวล่ะเนี่ยนี่ได้ไม่เต็มนั้นแต่เนี่ยป่าเอ๊ะท้าเป่าไว้เสียดูแล้วดีเปล่าไม่เต็มนะไปรอบบีมาก็มาเจออะไรเสียนั่นก็ได้ใส่นะจันทร์สกาเปียร์มันมีก็มีรอมันสุดว่าบีน่ามาช้อนี่ไปลาลาแฮปปี้สุดจันทร์ยังใส่ตัวแค่จะน้องพี่ตัวเปียร์อะไรเนี่ยน้องพี่มาตัวเปียร์จี้อะไรเสียไอ้โอ้ดูเจ้าแต่ไหนอะจ้าเลยตัวบีวาเลยขนาดนี้บีวาบอกสกูอ่ะไม่รู้อะไรเนี่ยเปล่านี่ตัวบอกกูเสียหูจนอ๋อวิจะขายงกูสิเสียแต่ตัวตาตีว่าอีกอ๋อไอ้ดูแบบโอ้โหดีโลอาจารย์พูดน่ารักชั่วเลยโอ้ตีน้าดีกว่ายืนนี่ตัวอาจารย์นี่จ้าเนี่ยเราเอาบ้าเสียให้ดูเพื่อนตว่าัวตัวเนี่ยมีเอ็มทองละเอ็มทองละโอเคโอเคเดี๋ยววันเดียวมีแบบบอลกูโหดโหดวิ่งกันตลาดอยู่มากกว่าแล้วเสียอุตส่าห์เว้ยเลยอันนี้อะเสียอุ้มเดย์ตะเบ้ไปกูเสียนาสุดแล้วไอ้ว่าพี่มองมองยังไม่อุ้มลามเลยนู้ตีไม่ชีหรอกเสียอุ้มเดย์ตะเบ้เลยยิ่งจิ้มกาแฟกูวิ่งยังมูร์ตัวอาบีเนี่ยเสียพอดีโอพเคี่สวดพี่อาบีป้าป้าอาบีอ๋อฮะอ๋อตัวเราหัวบอลีพอดีเราเนี่ยตัวโอ้แต่จีเนี่ยที่สุดที่เอาแท้ลุลุยาระบอลีตัวนี้อากูยิ่งได้ไม่รู้บอกว่าพี่เราเดียวแท้นี่แต่ติดแท้ท่าพูดด้วยแน่ๆเลยตัวอะไรลีเลยตัวเท่ากูเพียดเลยกวางกูที่วาดนาลีเนี่ยดีอะไรเนี่ยกวางกูตาลีลงเนี่ยเช่นนี้ตัวดูแม่มาเลยเสียโอ้สิกระเป๋าเทียกองทรงเทียตะคู่บ่เสียโอเคจะรออะไรอ๋อเราวาต้ดองนาเราใกล้ๆเลยสิไอ้บิ๊กนี้ตัวอะไรไทยหวานหรอเปล่าเอาเด้อดีแล้วมากนี่กว่าตัวกูปุ่งยี่มาเราเลยประตูมาถูเดียวเนาะมายืนก้าวยี่ด่าบ่เลยเนาะไอ้ก้องเสียจริงๆเสียดนาลีเนี่ยลงๆเนี่ยดีแล้วมาตัวนี่เนี่ยเนี่ยตัวอะไรบ่เลยเนี่ยตัวนี่เว้นตัวกูบีบาไปแล้วสักหน่อยติอายุเนี่ยเยอะตัวไอ้ดิไอ้ดิดาวดาเข้ามาอยู่ยี่ได้ไอ้ก้องมาเลยตัวจิตุเด่นนะตัวนี้เนี่ยอะไรไอ้ไอน์สไตน์เนี่ยบีโตเวนตัวนั่งเฉยมีเยอะเลยไม่ได้เลยตัวนั่งเงี้ยสองมาเดบุกูไม่ได้เลยตัวพับบีโตตัวเยอะเลยไอน์สไตน์เนี่ยบีโตเวนโอเคอ๋อเลยประตูว่าความคิดทะเลตัวตัวเบี้ยวเจนาร์ไอน์สไตน์อะไร
ဒီအခုဒီအမှုမျိုးဘုံဒီလိုပေါ့လေသိပ္ပံပညာပတ်မှာဟောလောက်တဲ့ဟာတွေဒါကသူသူသူတို့အပြိုင်ဆိုင်ရှာနေချိန်မှာအဲ့ချိန်တုန်းကဒီဟိုဒုတိယကမ္ဘာစစ်ကြီးဟောဖြစ်ဖို့အတွက်သူချမတွေ့လဲနောက်တစ်ယောက်ကတွေ့မှာပဲတဲ့ဒီဒီဟောပေါ့နော်ဒီအမှုမျိုးဘုံထွက်လာပေါ့လေထားလိုက်ပါအဲ့အမှုမျိုးဘုံမထားလိုက်ပါကျန်တဲ့ကိစ္စတွေထားလိုက်ပြီအဲ့ဘီတိုဘင်းတို့လူမျိုးကနောက်ထပ်နှစ်တရာနေလဲပေါ်လာမှာမဟုတ်ဘူးတဲ့သူကဟောလေအဲ့ဒီတောင်းပါလေးကတော်တော်သဘောကျတာသူကဟိုခုနလိုပေါ့လေဒီစိတ်သမာဓိအားကောင်းဖို့ကိုယ်ဟာလုပ်ဖို့အတွက်ကဒီလိုပေါ့ဝါသနာတစ်ခုခုပေါ့လေလို့ဒီလိုဟာလိုတယ်တဲ့ဒီကိုဗစ်ကာလတုန်းကသူကအဲ့ဒါလေးသူကြီးတယ်တကယ်တော့ဟိုမက်ဒီတေးရှင်းလုပ်တာမျိုးอ่ะဗျဟိုအချိန်ပြည့်လုံးနေနိုင်ဖို့မဖြစ်နိုင်ဘူးပေါ့လေဒီလိုအာမန်လူတွေအတွက်ကဒီဝါသနာတစ်ခုမှရင်းနှီးမြှုပ်နှံတာပဲသူကကြာကြာလုံးနိုင်တာပေါ့လေကိုကလည်းအဲ့ချိန်မှာလို့တနေကုန်တနေကဘယ်မှမထွက်ပဲဟိုပုံရေးနေတဲ့အချိန်ဆိုတော့လေသူပြောတာလေးနဲ့ကွက်တိဟုတ်ကဲ့အဲ့ဒါလေးသူအဲ့ဆောင်ပါလေးတော့တော်ကြီးသူတင်တယ်ဒါမှသာသွားဟွာလေးရှိတာဒီဘက်ဒီဘက်ဒီဘက်နားလေဥပက္ခသွားနေအလင်းရောင်လေးရှိတယ်တော့အဲကြောင့်လေအဲတချို့စာလေးတွေကလေတခါတခုနည်းနည်းလေးတစ်ကြောင်းလေးမယ်လေတခါကျရင်ကိုယ့်အတွက်လက်ခဏဖြစ်သွားတာမျိုးလေးလေအဲကြောင့်ဒီပါလေဟာသာတော့အဲ့လိုဘယ်တော့ကိုအဲ့လိုနားတဲ့ချိန်အဲ့ဒါဟိုအတန်သာဦးဖြစ်ဖြစ်အဲ့ဒီဟိုဟိုဘာကျုပ်ဆရာတော်ကြီးတရားပြအဲ့ဒါကိုကဟိုလောက်တဲ့ချိန်ပဲနားရင်းနဲ့နားရင်းနဲ့အဲ့ဒါလေးဖွင့်ထားလိုက်တယ်အကုန်တော့လည်းမဝင်ဘူးပေါ့အကောင်ထဲမဲဒါလုံးဝကြီးဟိုနဲ့သာလို့ချင်းအဲ့ဒါလေးအာရုံစိုက်ပြီးတော့အဲ့ဒါတကူလေဆရာနည်းနည်းလေးအလေးချင်းရပါအဲ့လိုပေါ့ပုံမကြီးအကင်နားရတာပေါ့လေပုံကြီးအကင်အဲ့လိုလေတကယ်တော့အိတ်တာဆိုတော့အိတ်တာလည်းမဟုတ်ဘူးအိတ်တခါနေအိတ်ပြောရတဲ့ခါလည်းရှိတယ်အိတ်မပြောတာတော့များပါတယ်အိတ်နဲ့ကိုဝင်သက်ထက်သက်လေးမှာအဲ့လိုလေညိန်ပြီးတော့မျက်စင်းလေးခတ်ပြီးအဲ့လိုတကူတရားလေးဖွင့်ဒါမှမဟုတ်အတန်စာအုပ်လေးနားထောင်လိုက်ရင်သူက okay ပါတော့အဲ့ဒါပုံကြီးပေါ့အဲ့ဒါထားလို့ချင်းဒီအသက်ရှူလေးချိန်ခံလေးလို့အဲ့ဆိုရင်တို့ကပုံရိပ်ကောင်းကြည့်ပါဦးအဲ့ဒါဆိုတော့ပုံရေးတယ်ဆိုတာဆရာတကယ်တော့တင်တဲ့ချိန်မှာရေးတာမဟုတ်ဘူးလေ။ကျန်တဲ့ချိန်နဲ့အဲ့လိုပဲ။ပုံရေးမရေးစသရေးစာဖတ်တကူလုံနေတယ်ဆိုလေကွာ။ဒီကြားမှာပုံရေးဖို့တည်းပြန်နားမှဘူးရ။ဟုတ်ရင်အနာဂျီကမပြည့်မကောင်းပါဘူးမပြည့်ဘူး။ဒီမှာလည်းသူကလည်းအရင်နေတယ်ကွာဒီကအလင်းရောင်လေးတည်းအဲ့လို contract လေးတွေဟောရှိတယ်ပကြီးပြည့်တည်တယ်အကုန်လုံးဈေးကြီးတယ်ပကြီးပြရီကတော့
เนาะแต่ยีจ้าลงนี่จ้าละว่าดีไลน์เนี่ยแค่นั้นเดียวเลยพอเลยไอ้มาดีไตชาลีโดนลูกออกเหมือนกันกูว่ายีเว้ยอุตส่าห์ไปดูอะไรบ้างอโปบ้านเราบีมาหมดอโปบ้านเนี่ยพี่พี่เส้นตาบีโดนเลยทีเนี้ยพี่สุดยอดเราไม่ยากเราแต่อยู่บนโลกเราเส้นตาเดี๋ยวทีนั้นมาเลยเบลีเทไลเดอร์ผมว่าก็เบลีที่กองอยู่เปลี่ยนเทไลเดอร์ดูดูไปไอ้ยีนี่เปลี่ยนเทดีจีไลน์นี่เปลี่ยนจีไปแล้วแล้วตัวไตชาลีเนี่ยมีอะไรที่บอกว่าแต่ไตชาเสพยาถึงจ้าเลยไอ้ลูกไตมีงกาลาเสพยาอยู่ว่าติดมาจ้าตัวโยบีอีลูกยาเราไตชาเสพยาจ้าเราไตชาเสพยากันยาตัวพี่นะตัวไล่เต็มยังอามากาวในปุ่นมาไต่ชาวอาฟิวาเราไต่ชาบาเลปาเลตัวเองเราเนี่ยโอไตเค่ชสาิไต่ชาปาเลตัวเราไล่เต็มบาลุเชนตัวเลยไล่เต็มเนี่ยย่อวิโรยิลุยาไล่เต็มมาปาเนาะไอ้ไต่ชาวอาฟิวาเราตัวตรงนู้นได้ชาโร่เลยอาบีอย่างนี้อ่ะแต่ไอ้หูตองตะมันหัวบอกว่าอีบงเราไม่จ่าเราบุตาจีไปไหมเลยตัวแน่แน่เลยไอ้ดูเลยเอ็ดมัววานเนี่ยอาร์โมนีเนี่ยเอ็ดมัวสเปียร์เรามาจีอามาตัวดีปองเจ้าเสียไลติมาปาตะลอกไปเนาะโอเคเอไอ้อลงอเยป่ลา่งานี้มาปาเสียโอเคครับไอเดนมาปาแล้วเลยดีเย็นไตชาดาเลยอาพิวาเราเอาเกสิตัวนี้ไลเดนบาเล่นบาตัวอ่ำเมาเนาะเยิบไปอะไรไอ้ห่าเนี่ยตัวย่อชาเลยดูยาเลยเอาเกสิครับไอ้เทมาวาลงเลยดูยาแล้วกูว่าดีลูทำมิวอดีตไม่ยืดใช่ไหมไม่ยืดจริงส่วนดีลูแทบจะกูไม่ยืดนะแต่ละสาเลยอะไรมิวบอกกูว่าเอาเกสิครับว่าไอ้เรากูว่าถ้ากูว่าเรากูใจลูกยีเราอ๋อเจ้าเนี่ยใจเรามาดูบ่ยังไอ้ลูกดีตีทำมิวไม่ยืดจริงส่วนดีลูแทบจะมิวไล่เดินป่าเราอยู่ไล่เดินมาม่าเนี่ยเลี้ยงหมาอากองในส่วนตัวเลี้ยงเนี่ยหมาเนี่ยยิงเนี่ยโชว์พี่ก็ดีลูยาเนี่ยแทบจะยืดอะไรยืดจริงเลยแทบจะกูพยายามมีป้ายเช็ดออกมาโอ้ครูเรียนมาเราเดินหน้าไปเรียนเลยโอ้โหโอ้โหปันสุดหน้าหวาเขยาเสียด้วยเลยเสียฮทำะไรบ่อุปการเราเราจะบ่งเลยว่าเลยไปเลยดีสัตว์นี้เนี่ยช่องนี้ล่ะช่องด้านนั้นเขาเดี๋ยวเสียครับปงไปรูปป้ายเช็ดตัวอะไรยีจีเด้อละอันนั้นถ้าปงรูปด้วยอันนั้นเราก็มายีเนี่ยรูปไปรูยีมาเลยก็เป็นเนี่ยรีบยาเจนน่าเลยเบาทับทีมาเลยเบาพิ้วมาเลยตัวเรียลิตัวสกีเยอะตัวดูเนี่ยเส้นลาตัวแช่ไปนี่เปล่าปงกุยงเดิมหกเอาเกสนาเรียเนี่ยดังกว่าแล้วไปดูยีมันเลยเบาพี่อ้ําเลยตัวกีตาร์เลยอ่ะนี่ดีกว่าพ่อในกีตาร์มาแล้วตัวยีป่าเลยโอเคตอนนี้ที่กูว่าที่ชาไม่ยีกันเนี่ยจูเดนนี่ถึงก้าวดาบูดูเลยโอ้ไปดูยีนี่ก็ตรงมาเลยโอ้ยดูอ่ะถ้าปุ่นเอาป่าวถ้าปุ่มมาเลยตัวจี้ส่งเนี่ยว่าปุ่มมีชีแต่รู้แต่ช่วงหายใจเลยตู้ใดยี่รู้ไม่ยากเลยชีเลยอ๋อ
အဲအဲ့ဒါတွေကိုကိုကနည်းနည်းလေးမကြရတော့ပါရှိတော့တိုက်တယ်နည်းနည်းဒီပါရှိတော့ဒီဟွာလေးနဲ့ပေါ့ရေလောကနေပြကြရလဲတင်တန်းမှာဘာပုံလေးပဲရေးပြပြအဲ့ဒါလေးကိုအပြီးတတ်ချင်တဲ့အချင်းကြီးတာပေါ့ချိန်မရရင်သာနေရမယ်ဒီညကတော့အဲ့ဒါလေးကိုအပြီးတတ်ရမှချိန်တတ်တယ်လို့ဒီတိုင်းညဟိုအရင်တော့ဒီလိုဒီပုံသွေးချင်းဆိုတော့ဒီလိုသဘောတရားလောက်ပဲထက်လည်းမရေးပြပါဘူးနောက်ပိုင်းကျအဲ့လိုမဟုတ်ဒီပုံသွေးချင်းပြပါပြအဲ့ဟာလေးသေချာလေးချိန်နဲ့ရတော့ဒီဒီဒီကိုနော်အဲဒီကွန်တိုလေးတွားလေးပြန်ပြန်ကြည့်ရတယ်သူကနည်းနည်းလေးဟိုလိုက်တင်ဖြစ်သလားမဖြစ်သလားလေးနော်အဲ့ဒါလေးအကြီးကြီးဒီကနားလေးမှာဆိုအမောင်ညာတာဒီနားလေးမှာကနည်းနည်းလေးပြင်လာတော့နော်အကောင်လေးနဲ့ချဲတာဒီကလည်းရေပြင်ရတယ်လောက်ပိုင်းကတချို့ကလေးကသူနဲ့သူ့ကြည့်ပြီးကလှုပ်လို့ရသွားပြီလေနော်အဲ့ဒီဒီမှာအဲ့လိုနားလေးမှာသူကဟိုဒီတုံးအရင်လေးပေါ့နော်အရင်ဟိုလေးလေးဟိုတကအရင်ဟိုကတော့စမ်းမင်းကိုလိုရတယ်နော်ဟိုလေးအဲ့လိုပဲဟိုပန်းညံလေးဘယ်လေးအဲ့လိုတည်တည်လေးပဲနွေရလေးဟာလေးကြီးပြအဲ့လိုဘယ်လေးအဲ့တည်တည်လေးတကောင်လေးတွေနဲ့ပြအဲ့တကောင်လေးလားတကောင်လေးတော့မဟုတ်ဘူးတင်လားဆက်ပြန်တစ်ပင်လေးနဲ့သုံးကောင်သုံးကောင်ဟိုဟာမလားဆရာကြောင်တုံးလေးတွေဂျားတွေဟာဆန်းချောင်းလေးနဲ့တစ်ပင်လေးနဲ့ဟုတ်ပြန်ဟုတ်သပြုန်းကောင်လားမသိဘူးဟုတ်ပါလေဆရာအခရိုင်းလေးကိုလေဆရာ night တွေနဲ့ဆွဲပြောမှဆေးတွေကတ်ထားတဲ့ဟာတွေကမကွာဘူးပေါ့ဆရာအဲ့ကောင်တွေကမကွာပါဘူးသိရတော့လေဟုတ်ကင်းဘတ်ပေါ်လေဟုတ်ကဲ့ဟုတ်ကဲ့သူကမကွာဘူးသူကဒီပကြီးရတဲ့ဓာတ်နဲ့တော့ဖိပြီးွာလုပ်တဲ့အခါကျတော့လေဟုတ်ဟိုပေါ့ပိတ်ကလေနိုင်လွန်လိုမျိုးတချို့ပိတ်သားဟွာပြင်တော့နည်းနည်းတော့ပြန်ကွာတတ်တယ်ပုံမှန်တော့မကွာပါဘူး
No, di mana, di mana? ဒီမှာဒီဘက်ကုံးသက်ပေါ့နော်ဒီလိုဟာမျိုးလေးတည်းဆရာရေးတော့ရေးသားတယ်နဲ့ close set လေးပေါ့ဒါလည်းအရင်မရေးဘူးသေးတဲ့ဟာလေးပေါ့တို့ကပေါ့ဒီလိုရေးတွေရေးတော့လည်းရေးတွေစက်တက်ရေးတော့လည်းနည်းနည်းပို့ပြီးတော့လေရေးရတာပို့ပြီးတော့အာယုံရတာမြင်တာပေါ့နော်ဒီလိုက်ရေးလိုက် close set ပုံဖြစ်ပုံမှာပုံမှာတော်တော်ကတ်တယ်တော်တော်လုတ်ယူရအောင်เนาะဆရာဟုတ်တယ်အဲ့ဒါလေးလေပုံမှာတွေ့ဒါခုနကအကြိုက်နဲ့ဆိုင်တာပေါ့လေဒါမျိုးဟိုဒီများကြတော့အဲ့လိုလေနည်းနည်းဈေးတွေဘာတွေအဲ့လိုခက်ရှုပ်ရှုပ်တွေနည်းနည်းကြိုက်တယ်အဲ့လိုဟိုရှင်းရှင်းနည်းနည်းအဲ့လိုဟိုဟာကြီးတွေကြားရတယ်ကိုကအဲ့လိုလေအဲ့လိုဟိုချူတုံဖျားလို့စောင်းတာတော့ဟိုဟာတော့ထီးထီးတော့မျိုးကြိုက်ကိုနည်းနည်းကြောက်တယ်နော်အဲ့ဒါလေးမှလည်းတိုက်ချာလေးတော့နည်းနည်းလုပ်ရမယ်ဒီမှာဒီမှာဟွာလေးတွေတူကဟွာလေးတော့ရှိတယ်မှာဖဏရွက်အရွက်ကလေးတွေပါလေအဲ့ဒါလေးတော့နည်းနည်းအဲ့လိုလေးတိုက်ချာလေးနည်းနည်းတော့ထည့်ပေးရမယ်ကြည့်ပြရရှိအောင်လေဒီဒီအဓိကအပိုင်းတွေတော့ပေါ်သွားပါလေဒီမှာလည်းနည်းနည်းလေးအဝါဘက်ပဲသွားအနီလိုဟာမျိုးကတတိထားတာသူကလေအဲ့လိုပေါ့အကြောင်းသဘောရသူဖေချဘွေးညာတတိလေးမိမယ်သူကထင်းတယ်နီတို့လိမ်ပေါ်တော့သူကတတိထားသုံးတာကိုကသူ့အာယုံမရောက်သေးခြင်းဟာညာကြာအကြံကြီးမထည့်အောင်နောက်ကကြတော့နည်းနည်းလေးတုံးအရင်လည်းလိုပဲသာဒီလိုဒီလို drive brush နဲ့သွားရနော်တုံးလည်းပြည့်မြန်ပြည့်သွားအရာဆရာ
now been a gong shun ye de ma a se ya ho ba ma ho ba gi de ma ba gi ba gi ba ba yao yao ni yao yao do ha oh okay okay do ne ne le di ba ka ne ne a nen shi do le a da ja mi yao ni ya ne le ti ba ma tu da okay ha ha ba se ha okay ba ta ta tha la ni yao di ba ma mi yo na di ma le di le di le tai cha le ne ne le ne နည်းနည်းအဲ့ဒါတော့နည်းနည်းလေးပြီးမှပြန်လည်းဖြည့်အောင်ဒါအင်းအားလေးရေသက်မှာပေါက်တဲ့ပင်လေးတွေဟုတ်ဟုတ်ဟုတ်တယ်အဲ့လိုလေးအဲ့လိုလေးကြံနေတိုင်းထဲရကျွန်တော်လေးကနည်းနည်းကြည့်ရင်တော့ဟုတ်တယ်ဒီသက်မှာတော့သူကဗီဒါကတော့ရေထဲပေါက်တာနော်ဒီလာပေါက်ပါလေ။ခရခရပင်တွေပါလေထဲ။အဲခရပင်ကကြာတော့သူကလေဟိုမှာဒီရေငန်ဒီရေချောင်းမှပေါက်တာ။အော်။အဲအဲ့လိုရှိသေးတယ်ဆို။ခရပင်ဒါကြာတော့ရေအိုင်ပေါ့လေဟိုဟိုချောင်းမြောင်းမဟုတ်ဘူးသူကတော့ဒီပုံစံလေးရတယ်အဲ့လိုဟဲ့ရေချိုးအိုင်ဖြစ်မှာပေါ့နော်။ဒီထဲရေချိုးအဲ့လိုအဲ့လိုအဲ့လိုအဲ့ဒါလေးရတော့ ਨੇ တဘာဝကြောက်တော့စဉ်းစားရတာပေါ့လေ။ဟုတ်ကဲ့ဆီ။အော်အဲ့ဒီရပါတယ်ဟုတ်တယ်ခုနကလိုပေးတာလိုနည်းနည်းလေးဒီသက်မှာဟိုလေးဒါလေးအဲ့လိုလေးတော့ပုံပါလေအဲ့လိုလေးပြန်တော့ဖြည့်ထည့်ရအောင်ဆရာအပင်စိမ့်စိမ့်လေးတွေထည့်လို့ရတယ်ဆရာအေးရတယ်နော်ဒီနဲ့ဟုတ်တယ်ဒါမှလည်းစိမ့်များတာဆိုလို့နော်ဟုတ်တယ်ဆရာဆရာကစုံကစုံလေးတွေဟုတ်ကဲ့ဟုတ်ကဲ့ဟုတ်ကဲ့ဒီဟာထဲမှာတော့ကုံကုံသက်သက်လေးမှာပဲလေဒီနားလေးမှာပဲခြေထဲမှာတော့မထည့်တော့ဘူးဟုတ်ဟုတ်နော်အဲ့လိုအဲ့လိုပါလေဒီလို drain brush နဲ့တွေ့သွားဒီမှာအဲ့လိုပါလေးနေနော်ဒါရနေနေဒီ train ဆန်ဆန်ပေါ့လေနည်းနည်းလေးအသေးစိတ်ရေးတဲ့ဘက်ကိုသွားတဲ့ဒီမျိုးပေါ့လေပုံကလည်းအဲ့လိုပေါ်ကျင်တာဘူးနော်ရေးနီးနဲ့ဟိုကနေဆက်ပြက်နဲ့လည်းဆိုင်ပါလေအဲ့ဒါလည်းကြောက်နေလို့ပါဟုတ်တယ်မဟုတ်ဘူးဒီတော့ဘယ်လိုလဲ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 ဘယ
เออไอ้ไอ้อ่ะเนี่ยหัวนี้แหละปออ่ะมั้ยนี่เตียรู้อ่ะดิทีเย็นเนี่ยชุ่นแซ่ဆိုတော့ยาตานี้แหละปออ่ะยีอ่ะมาล่ะเออไอ้อ่ะนี่อ่ะเลยตัวยีจริงๆเนี่ยนะแค่หนีเปาะๆนี้ปอเนาะไอ้แม้ตัวไต่ฉาคว้ยอ่ะเหรอหัวก็กုံเนี่ยดิเบ็ดก็ชุ่นแซ่แซ่ยีแซ่แซ่เนี่ยดิเบ็ดก็ฉีเนี่ยเนาะตัวไต่ฉาดิเบ็ดอกลงอ่ะဒီမှာတော့အပင်လေးတစ်ပင်တော့ပါတယ်သူကလေအဲ့မှာလေခုနကလို့အဲ့အဲ့အပင်လေးထည့်ပြီးနေတော့ကြိုးစားဒီကြည့်ပြရလေနည်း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 လေးတော့ပြန်ကြည့်ရမယ်အလို့တစ်ခါတစ်ခါကြာနေအလို့ထည့်တဲ့ခါကြာနေရန်ဟွာဖြစ်မှာဆိုလို့လွတ်ထွက်လာရင်လည်းဆရာတခါလေပေါ်ကလွဲသွားတာเนาะဆရာဟုတ်တယ်တခါကြာနေတဘာဝမကြာမျိုးဖြစ်တတ်တယ်ဟုတ်ကဲ့ဟုတ်အဲ့ဒီကကိုကဟိုပြန်ထည့်လို့လည်းမရဘူးမရဘူးဆိုတော့နည်းနည်းလေးတော့ချိန်စားတယ်ပြန်နည်းနည်းလေးနိပြန်ပြီးတော့ကြည့် reference ဟွာလေးတွေအဲ့လိုလေးတွေဒီမှာလောစေတော့အစိမ်းလေးနည်းနည်းထည့်ထိုးထားလိုက်မယ်သူကပင်အပင်ဟွာဆိုတော့ငါတို့2000ဆရာလေးဒီရေးပြရတယ်ပဲကိုကကိုပြန်ဒီအကျင့်လို့ရတာ2022တုန်းကအဲ့ဒီဒီတဝက်ဆက်ရေးသေးကပုံ50ပြည့်ဖို့လေ challenge လုပ်တာတော်တော်ကြီးတော့ပြည့်တယ်ဒါပေမဲ့အကြီးရောအသေးရောကျော်တာပေါ့နော်အခုကတော့အေးသေးပါပဲသူကလေ့ကျင့်ရသွားတာဟုတ်လားကြောင်လေးသူကမန်းမာဝါလုံးနဲ့တိုက်ချလေးတွေပေါ်သွားတာပေါ့ဒီမှာဒါလေးနဲ့မတူကြီးချက်နဲ့ကြီးပြရလေအဲ့လိုချီအောင်ပေါ့ညွန့်ညွန့်သဘောမျိုးလဲအဲ့လိုသဘောလေးဆန်ဆန်လေးပေါ့အကြံလေပုံကလေဟိုအပီးသတ်ဖို့လေအရင်တော့ဆိုရင်လည်းဆရာတခါကြအဲ့လိုပေါ့ကြာနေတာပေါ့အခုတော့အဲ့လိုမလုပ်တော့ဘူးဟိုဒီနေ့ဒီပုံရအောင်အပီးသတ်မယ်ဆိုမရအောင်ရေးတာအဲ့လိုပုံစံမျိုးနဲ့သွားတာမဖြစ်မနေလေအခုကျွန်တော်တို့တော့ဆရာပုံလေးဟိုဖဲပကြီးဆွဲရတော့တခါလေး၄ရက်လောက်ကြာတယ်ခါခါပြန်ကြည့်အဝေးပြန်ကြည့်ပြန်ကြည့်တော့ကြာဟိုနေရာလေးကလည်းတုံးရော့နေတယ်ထင်လိုက်တင်လိုက်ဟိုနေရာလေးကဇိုင်းဆောင်နေတယ်ဆိုရင်ပြန်ပြေးလိုက်နဲ့ဟုတ်ကဲ့ဟုတ်ကဲ့အဲ့ဒါလေးအဲ့လိုဟုတ်ကဲ့အချိန်လေးတဖြည်းဖြည်းချင်းဟုတ်ကဲ့အဲ့ဟွာပါကျွန်တော်ကတော့အဲ့လိုပေါ့တိပြေချင်းလို့လေတိပိုင်းလေးဟုတ်ကဲ့ပါဟိုချက်ချင်းမရေးနိုင်တာတော့လေအဲ့လိုတော့တိပြတ်တိပြတ်တနာမရှိပါဘူးနော်ဟုတ်ကဲ့ကျွန်တော်အဲ့လိုပေးချင်တာများလို့ပုံစံပြီးဟုတ်ကဲ့နော်ဆရာဆရာပုံကောင်းတာမကောင်းတာတော့ကျွန်မတက်ကတော့လှုပ်ချင်တဲ့အချိန်မှာလှုပ်ချင်တာလှုပ်နေရဖို့ကအဓိကပဲဖြစ်သွားတယ်ဟုတ်တယ်အဲ့လိုမျိုးပဲသဘောထားဟုတ်ကဲ့အဲ့ဒါလည်းရေးကြီးတယ်လေနော်ကိုယ်ကစိတ်အဲ့ဒါပဲအောင်မြင်မှုဖြစ်နေတယ်နော်ဆရာဟုတ်တယ်ဟုတ်တယ်ကိုယ်စိတ်ဖွဲ့ပေါက်ဖို့နော်ကိုဒါလေးရေးကျင်တဲ့ကိုဝါသနာပါလို့ကိုလှုပ်ချင်တာလေးဟိုလှုပ်ခွင့်ရလိုက်တယ်ပေါ့နော်အဲ့ဒါဆိုရင်ကိုယ်စိတ်ကကျေနပ်သွားတာနောက်ပြီးတော့ဒါအာရုံနဲ့တိတ်မများတော့ဘူးပေါ့လေအဲ့ဒါလေးမှပျော်သွားတာအဓိကပဲဟုတ်တယ်ဟုတ်တယ်အဲ့ဒါရေးကြီးတယ်ဘာလို့ဒီလိုလဲကိုဝါဒနာလေးနဲ့ကြံဖန်ပြောအောင်နေတတ်ဖို့စိတ်ချမ်းသာအောင်အဲ့ဒါတော်တော်ကြီးကြီးတယ်ဆရာအေးဟို online သင်တန်းဖွင့်ပြသွားတာတော်တော်ဟိုဝမ်းသာတာကျေးဇူးတင်ပါလေဘာလို့ဆိုတော့ကျမဆရာစီကိုမောင်းဝါနဲ့အရောက်တုံးကစဉ်းစားတယ်ဒီအဲ့မှာဆရာအခန်းနေလိုက်ပြရတဲ့အချိန်ပါလေအိုးငါတစ်ချိန်မှာတော့ဒီမှာလာပြီးတော့အဲ့ဒါလေးကို
เอแกอนี่ก็ลาตุ๊กเสียงแต่อู้แม่บ่ได้แม้ไอ้ที่เฉิงสร้าเบเฉิงยောက်ลาไม่ซอมบ่ได้อยู่บ่เนาะเออะเมลืู่อวกาูนเนีจ่ยิลาลาตัวเป็นดูหัวชิวิ่งนี่เลยเสียพี่ผมไอ้ตัวเมื่อวานเนี่ยลาบุเนี่ยเนาะเออเข้าใจโหอด็๋อกเตอร์ออีเมลลาจ้ะนี่อ๋อเอเออออหุบีมนัี่นไอ้เราไม่นี่ละโอเคโอเคจ้ะไอ้ตรงเนี้ยอ่ะใส่แค่มาวันจะเฉิงเฉิงมาจังหวะตึกมาไม่เว้ยล่ะดีหัวเนี่ยเจ้าเนี่ยดิโอเคตึโอกเคตัวเนี่ยตึกมาไม่เว้ยเลยไอ้ตะเฉิงเฉิงมาแล้วงาดีมาก็ลาไปอแล๋้อวหุบบาอีหุบเมมันลมีเลวยีสิเออมันมไอี้มันล่ะมีอ่ะกูจะรอตัวกูใส่กูดิกางเทพอไทยมาแล้วเนาะเสียมาโอเคดีเข้าเดี๋ยวเลยเนาะเอาเดี๋ยวเสียเจสุยายเดี๋ยวมาแล้วอาจารโยอ์เคโอเคเจอดูเดี๋ยวมาเลยไอ้ตัวเอเนี่ยออ๋อไอ้ตัวเปลี่ยนแท้ๆแล้วไอ้เราไม่ผิวเองมันไม่มีไอ้ตัวเมื่อวานเนี่ยลาเราไม่มีอืไมอ่มเีข้าเใยจอเะข้าใจเข้าใจเสียจ่าเล่นเนี่ยจ่าตัวบีดีเสียดีอะไรมาเนี่ยโอ้ตลอดลาวซึนาดีเลยอะไรลุกจ่าดีเลยเมื่อวานเราคงเสร็จดีมั้ยล่ะไอ้เนี่โอยเคไอ้หลโอุเคยมันย่อเล่นมั้ยเนี่ยจ่าดีอะยังมูว่าหลุยไม่ท่าไหนมาอ๋อเนี่ยโอมัเคนลโอาเคจ่าสิบว่าหลุโอเคโอเคโอเคอ๋อวันดาวอะไรลูกกูว่าเลยโอเคเสียเพราะว่าเลยเออฉันเนี่ยเสร็จแล้วชินเลยตัวเลยตัวมีหัวบ้านเลยตัวดูดิหัวพี่ดาวบอลเนาะตัวจ่ายเลยเออมีบ่าเลย แต่อามาดีมาเบ้เมียเช่าหรือเช่าไม่เท่าเวลเช่าถังนะเนาะอ๋อดีมาแล้วช่องเนี่ยถังนะครับอะไรโอดีเคในปองเปลี่ยนพอมาตัวนี้อ่ะเอ๊ะโอเคใช่อ่ะเรียกอันนี้ตาลาไปเอาเดี๋ยวตัวเบ้ตเับว้ที่ไอ้ลูกยเับดเนี้่ยลี่เบ้ลี่โซนเนี่ยจะเช่ายัดอะไรเอาเดี๋ยวตัวช่องนี้ดีมาที่ดาริวจะเนาะเนี่ยเปลี่ยนพอไปมาเช่าเดี๋ยวเอาเสียเอาเสียเอาตัวเราเงยมีเราจะช่องแน่เนี่ยตัวอะไรเบ้ที่ไอ้ลูกกล้องโฟกัสก็เสียเล็กกว่าเพี้ยนเนี่ยตัวเสียปฮัอลโงหลก็ว้าเนี่ยล่ะไม่ဟုတ်တယ်เสียเล็กกว่าเพี้ยนปองก็ปองก็เนเน่ว้าดล่ะลูกကျွန်တော်တို့ကြည်ရတာဟုတ်လားဟုတ်တယ်ဆရာလက်ကကြည်ထွက်တယ်အဲကျတော့ပြတ်ပါလားတင်ကြည့်တယ်ဟုတ်ဟုတ်ဒီမှာတခုတော့ကောင်းတယ်လေထားကြည့်လို့မရပါဘူးကွန်ပျူတာမှာပေါ်နေဟာကြတော့ကိုကလည်းချုပ်မိကြည့်ပြီးသားပြတ်သွားတယ်လားအဲ့ဒါနဲ့ပြန်ဟချုိတ်တ်မြင်ဝင်းပါလေไอ้ตัวปုံนี้ต้องฉีดแล้วไอ้มาเมื่อวานเนี่ยมาผิวเวงอยู่ว่าปုံนี้เอมาาเดียมาเดียพูเดลอะยไรเนี่ยมันแยกทางดีเนาะไอ้ตัวไอ้โอดาเคเลยมาเดียไอ้ตัวกูอ่ะเอาดิชุบไปแล้วโอเคโอเคอะไรไอ้จ้องไปเหยียดจีลามดีตะเหยียดลาล่ะนีเอ่าเดี๋ยวเอาเดี๋ยวจ้องไปเยอะเออโอเคเสียรู้มาโหยื้อเฉยไว้ลงเนี่ยดิไอ้ไอ้โหตินแนนมาโหตัดแม่ดิโปรมาตินแนนมายื้อเฉยไว้ลงนี่หลุดออกมาล่ะนี่เออเสียที่มาไอ้หลูบอดีไตชาลีนี่อยู่ด่านี่ที่มาแล้วไอ้หลูบอทีโดไอ้หลูดีสุขแช่ลีนี่โตด่าลีเนี่ยตัวไอ้ด่าลีเนี่ยไตชาตัวผิดด่าปะเนาะไอ้ด่าลีเนี่ยแหละอตุ้ยจုံเนี่ยก็ใส่เนี่ยตัวဟုတ်တယ်เนาะเสียตู่တော့လေလीตู่တာလေးပဲကျမတို့ကမြင်တာပုံလေးတွေอ่ะပေါ်သွားတယ်ဘာစိတ်ကူးကြီးနဲ့ဒီလားလေးတို့သွားတယ်တော်တော်စဉ်းစားဟုတ်ဟုတ်ဟုไတ်อ้หลပูြนတ်ี่တော့တောက်ဖြစ်နေပါလीตัวไอ้หลูปုံมาที่เสียလေးเช็ดตัวออกบ่อาการจะได้นี่โหดีโลมีจี้แค่เล้ดิไอ้หลูโหเต้นนั้นจ้องโหหาမျိုးเล้ดิไอ้หลูติดไก่จောက်เล้ดิไอ้ด่าเล้ดิอ่ะเปลี่ยนมาတော့บ่มาหมုပ်ไปแม้ปี้กาเด้มาจ่าเลยไอ้ด่าเล้อ่ะแหละปုံอถอกกูผิดเสียดอกไอ้ด่าเล้ดิกูอ่ะโอ้ตะกาจะอาจารย์จำมีไอ้หลูนี่ปจีมาไอ้หลูลงไปอ่ะอ๋อปจีเนี่ยพอเลยตัวอ่ะบ่มาปจีเนี่ยตะคู่တော့ฉิยาดาวสเปซชื่อเนี่ยรู้จริงไอ้สเปซมาตัวอ่ะสเปซชื่อเนี่ยไอ้สเปซบนมาตัวฉิยอมาเว้ยนี่ไอ้ตัวเนี่ยโหอายุเจ็ดซ้าเสียอ่ะพอเลยโหอ๋เบลลี่นี่อก็ฉิอดิก็ฉิมาเว้ยだแม้ไอ้นั้นไต้หวันพี่แล้วตัวโหฉิเสียเลยป่องแจมพันดีไปได้ตัวบ่พูดอะไรเสียเสียซวยเนี่ยดอกช็อต
ဟိုတောက်လျှောက်ကြီးကြည့်နေဟိုနတ်တို့ဒီနတ်တို့လိုလိုနေအခုမတက်ထားပြီးအဝေးကနေကြည့်တော့တော်တော်လှနေစရာအဲ့ဒါလေးတွေလေဒီမှာဒါလေးတွေကမြေကြီးရဲ့တိုက်ချာလေးပေါ့ဒါလေးတွေအဲ့လိုပဲလိုက်တို့ဟုတ်ကဲ့စရာအဲ့ပကြီးကတော့အဲ့လိုသူကလေဒီလိုရေးချက်ဒီ brush stroke လေးတွေအဒီဟာလေးတွေကသူကပုံမှန်အဓိကရေးပါတာဟုတ်ရှာအမားတို့တိုးလိုက်လို့ရှင်လို့ရှင်အကုန်လုံးကညီညာညာကြီးတွေဖြစ်ရဲ့ကြည့်လို့မကောင်းဆရာဆရာအမားတို့ဆရာနည်းနည်းလူသေးလို့ဟုတ်တယ်ဆရာအမားလည်းတို့ငပိရေတို့ဆရာမစားလို့လားမသိအောင်ရင်ဦးနဲ့တကိုင်းနဲ့ဖြစ်ဟုတ်တယ်အဲ့ဒါကြောင့်မတို့တာဆရာနည်းနည်းတော့အမားရေဒါဟိုလိုလူပါတယ်အတွေ့အကြုံတော့လေဟုတ်ကဲ့ဆရာကျွန်တော်တို့ကဒါကိုတိုက်ချဖြစ်သွားအောင်တို့ရတာကိုဒီပုံဟိုကြည့်ရတာတခုဖြစ်သွားအောင်ကျွန်တော်လည်းလိုပါချက်ချင်းတော့လည်းမဟုတ်ဘူးဒီလိုကြည့်ရင်းနဲ့ပဲဟိုလေးချင်းယူရတဲ့အပိုင်းလည်းပါပါတယ်ဒီဟာလေးဟုတ်တယ်ဆရာကြည့်တော့တာအမတို့လွယ်လို့လို့ထင်ပြီးတော့ကိုယ့်ရောကိုယ်ဆွဲကြည့်တဲ့အချိန်မှာတော်တော်ခက်ခဲတယ်ဆိုသိဟုတ်ကဲ့အားတော့ဆရာများများလေးချိန်ခိုင်းတာနော်ဆရာဟုတ်တယ်အမအဲ့ဒါရေးနေလေးကွာကျွန်တော်လည်းအဲ့လိုပေါ့ဟိုဒီလိုတင် जा ရေးစလို့တော့အဲကိုကအဲ့လိုပေါ့အိမ်မှာအားရတယ်အဲ့ဒီထိုင်ကျင့်ရတာလေကိုကအဲ့ဟိုပေါ့ဒီလိုပတိတင်တဲ့ဟွာကဒီတောင်းဖျားကပုံပြီး challenge များတယ်သူကတန်းဝင်တာနဲ့သူကရေးပြတယ်လို့လို့ရတာကိုတခြားရွေးပေးနေလို့မရဘူးဟုတ်တယ်နော်ဆရာအဲ့ဒါကိုပဲအဲ့လိုကြောက်ကြောက်နဲ့အဲ့ဒါလေးပေါ်ဖြစ်အောင်လေ့ကျင့်ရတာပေါ့လေနော်အဲ့လိုနဲ့ပဲတဖြည်းဖြည်းနဲ့ပဲဟိုသူကနေဟိုဖြည့်သွားတာပေါ့လေဖြည့်တော့ဖြည့်နေရတော့အများတန်းအမားတို့အသက်ကြီးမှတင်လာလဲပါဆရာဆရာနည်းနည်းလေးညံထိုင်းနေထိုင်းမအောင်မထိုင်းမအောင်ဟုတ်ပါဘောကနပါကျုပ်ဖျားလို့ပြောတယ်ဗျကြီးကြီးဖလားလို့ပဲတဲ့အများတန်းပုတ်နေတော့ပြောင်းလာမှာပဲတဲ့တပြည်ပြင်းနဲ့ဘဘဝထားရတော့လည်းကြီးကြီးတက်လာမို့လေဒီနေ့တစ်ခါတော့ပုတ်လို့လည်းမရဘူးသူဟုတ်ကဲ့ပါဆရာဒီမှာကြားတယ်ဒီဘဲဘဲဟွာလေးပေါ့အောင်လေသူ့နာမအမောင်လေးတွေကကြံပန်ထည့်ပေးရတော့ဒီကောင်လေးပေါ်တော့အဲ့လိုလေဒီမှာလည်းအမောင်လေးတွေနဲ့ထပ်ထည့်ဒီမှာလေးဒီဟွာလေးတွေဓမ္မဟွာခန္ဓာပြီးတော့မှဒီမှာအမောင်အောင်ဆုံးလေးတွေဆိုအဲ့ဒါမှသူကကြည့်တာကြည့်တာတင်နေတယ်ကြည့်နိုင်တယ်ဒါဆွဲရနေနေတော့ဆိုဆွဲမုံနော်လောက်ကြာကြည့်ရကွက်ကြီးနေဆိုအခုအောင်ကြာတယ်မထင်ဘူးကျွန်မတို့လည်းကြာတယ်လို့ထင်ပါဦးဆရာဘာလဲအဲ့လိုပဲကိုကလေကိုအာယုံတစ်ခုကဒီမှာချိန်နေတာဟောဒါကို operation တစ်ခုလုပ်နေတယ်ဆိုဒီပုံပေါ်မှာကိုကကိုပုံလေးကောင်းလို့ပဲအရောင်လေးဘယ်လိုထဲဒီလိုစဉ်းစားနေသူကအဲ့ခါကျတော့အချိန်ကဒီသူကသူဘယ်လိုကုန်မန်းမသိဘာလို့ဒီအမောင်လေးပေါ့ဒါကခုနကအရောင်တင်ခံတာလေပြီးတော့မှဒီလိုလေးထဲ
နားလေ6တောက်လေးပြီးမှပေါ့သူအနုတွေတော့နည်းချန်တော့ချန်တာမသိမပေါ့ဘူးเสียดาดิดีปองอ่ะโหอ่ะโอเคโอเคอัปปาอินเตอร์มีอากาศดีปองเนเน่တော့ခတ်တယ်နော်ดีปองကြည့်ရတာမလွယ်ဘူးเสียလွယ်အဲ့ဒါကိုကြတော့အဲ့ဒါလေးရေးချင်တယ်ပောက်တာ ਨੇ လေဟုတ်ကဲ့ပါเสียเสียကျွန်တော်တို့ကတော့ကြီးကွင်းရတာကောင်းဟုတ်ကဲ့ပါအဲ့ဒါလေးလေမတူတာလေးတွေပေါ့ကိုကြတော့မနေ့ပြန်ပုံလေးကြာလဲတမျိုးပေါ့မနေ့ပြန်ဟိုအင်တာအပိုင်းပါမနီလေးအတန်းဟာဗျာသူကတော့နည်းနည်းရေချိန်ကိုဦးစားပေးတဲ့ဟိုပါလေရေချိန်လေးနဲ့အဲ့လိုရေးရမှာရေချိန်ဒီရေးချက်မများဘူးအဲ့ရေချိန်မိအောင်ရေးရမှာဟုတ်ဒီပုံကြတော့ရေးချက်များရတာပေါ့လေသူရဲ့ subject ကသူစိတ်ကတော့လေအများတန်းဒီလိုပေါ့ဟိုအဲ့ဒါကြောင့်ဟိုစိတ်ဆိုတာစိတ်ကူးတာစိတ်ကကူးနေတန်းနေတဲ့စိတ်ကိုကမတူဘူးပေါ့လေဒါဒီဟိုဒီတစ်ခေါက်ရေးပြမယ်ဆိုတော့ဒါလေးကိုရုပ်တရားအရင်ကြာတော့အဲ့လိုမျိုးအခုကစိတ်ကြိုပြီးမစဉ်းစားတော့ဘူးပုံရေးပြတဲ့ဟာလေးဝေးကြိုမစဉ်းစားတော့ဘူးအဲ့ရေးကန်ရေးမဲ့ဒီ35ရက်တပတ်အတွင်းမှာအဲ့ဒီပုံမှာအရင်ကြာတဲ့ပုံမှာရွေးတော့ရွေးရတာပေါ့လေအကျဉ်းအဲ့ထဲမှာဟာပဲကြာလိုက်ခုမြင်တော့ပြတာပေါ့လေဒါလေးကိုဒီလိုမြင်တယ်ပေါ့အခုကပကြီးမြင်တယ်ကွန့်ကိုလေအဲ့လိုလေးကြီးပြကွန့်ကိုပြီးတော့ဒါလေးအကြီးပြသွားပြီကြီးပြပြတော့ကွန့်ကိုဒီလိုပဲအဲ့ pleasure ပဲလေဒါနဲ့ပဲဒီမှာတော့ကတော့ခုကလေဟိုတူရတဲ့အချိန်ပေါ့ဆိုတော့လေအဲဟုတ်ကဲ့ဒီမှာပဲပြုတ်တဲ့အချိန်ကနောက်ပဲတော့လောင်ပြီးတော့တူရနေတူပြီးတော့မရတဲ့အချိန်ဆိုဆရာလုံးဝကျမဆရာတို့တို့လိုက်တို့အဲ့လိုလိုက်ကြည့်ဟုတ်ကဲ့ဒီလိုဒီလိုကလိုအပ်ပါတယ်ဒီလိုပဲအဲ့လိုလုံးကြည့်တော့ပြောရဲပေါ့နော်ဘာဖြစ်ဖြစ်ပုံလေးကအဲမဟုတ်ကိုကနဲ့ကိုကတော့သဘောကိုကြားနေရပဲကိုကဟုတ်ကဲ့ဟုတ်ကဲ့ကျွန်တော်လည်းလိုပဲလေဆရာတွေကားတွေဟိုပေါ့ဒီလိုကြည့်ကြည့်လဲကြည့်ကူးလဲရေးပေါ့လေအဲ line လုံးကြည့်နော်ကိုကကိုပြန်ရေးကြည့်အဲ့လိုပဲအဲ့လိုကြည့်ကြည့်တော့အဲ့လိုပဲမဖြစ်တာလဲကြည့်ဖြစ်တာလဲကြည့်အဲ့လိုပဲပြန်ပြဒီလိုဒီလိုအဲ့လိုသွားရတာပါပဲပကြီးရဲ့သဘောဟုတ်ကဲ့ညာရက်ကသဘောကလေလုံးတော့လုံးကြည့်ရတာပဲလုံးရင်တော့မှားမှာပဲဟုတ်ကဲ့ဘာမှားတယ်ဆိုတာပြန်ပြင်အဲဒီဟိုအဆိုလဲဆရာဦးအောင်ပါဆိုတော့အဲ့လိုပဲသူကအဲ့တုန်းကမဂ္ဂဇင်းတွေခွာမသိဘူးပေါ့ပဲရေးသေးတယ်သူဆရာရောရေးအင်းရေးသူကအဲ့လိုလေအဲ့အဲ့ဆရာကြီးတော့ကျေးဇူးလဲပါမင်းရေးချင်းသူတော်ကြီးရေးတတ်သူတော်ကြီးရတယ်ငါရှိတယ်အေးမင်းဟာမဟုတ်သေးဘူးကွာဆိုတော့အဲ့လိုပေါ့အထူးသဖြင့်လူပုံနဲ့ပတ်သက်ဒီသားဒီလိုအဲသူကအဲ့လိုပေါ့လေဟိုပေါ့သူလက်တွေ့တင်တာပေါ့လေအဲ့ဒါကြားရတယ်အဲ့လိုမျိုးပေါ့ကို။ဟုတ်တယ်ဆရာတွေကအရေးပါတယ်တကယ်ပဲပေါ့။ဟုတ်တယ်။ပြနေရမှာဆိုပါတယ်။ဘယ်ဘာသာရက်မှာမဆိုဘူး။ဆရာရှိမရှိ။ဒါကြောင့်လေသူကဟိုစနစ်ဆိုတာလိုအပ်တယ်လေ။သူကလေဟိုလေ့ကျင့်နဲ့လေ့ကျင့်ဖို့ကတော့ဒါရေးကြီးတယ်လေ။ဒါပေမဲ့ဟိုဘယ်လိုလေ့ကျင့်ရမလဲဆိုကျင့်စဉ်ကိုသိဖို့တော့လိုအပ်တယ်လေ။အဲ့ဒါကိုကြတော့ဆရာစီမှာသင်မရတာ။ဟုတ်တယ်ဆရာဟိုကလေပฏิပတ်ပရိယက်အဲလိုသွားပါဘောเนาะဆရာအဲဟုတ်ကဲ့ပရိယက်ကနေစအောင်ပါเนาะဟုတ်ဟုတ်ပြောမှာကိုကြီးကျင့်အဲလိုလုပ်အောင်ဆရာဟုတ်တယ်သူကခုနကဟိုတနေ့ကပြောသလိုပေါ့သူကဟိုကျိုးတော့ကျိုးစားတယ်ဟိုနွားချိုဟိုနှိုးသွားညှစ်လို့ဘယ်လောက်ကျိုးစားနှိုးမထွက်ဘူးလေဘာလို့လဲသူကမှားနေတာကိုနန်းချောင်းမှားနေတာကိုเนาะဟုတ်ပါတယ်အဲအဲ့ဒါမျိုးပေါ့ဟုတ်တယ်ဆရာဟိုအဲ့ဒါကိုသိရတာကိုနှိုးထွက်တယ်ဆိုလည်းဒီဟိုဒီနွားမရဒီနွားပေါက်ဒီမွေးလာမှာနိုးထွက်မှာလေဟုတ်တယ်မလားအဲ့လိုမျိုးပေါ့သူကအဲ့လိုအားကြီးပြီးအဲ့ဒါတွေပြီးရတာဟိုအဲ့ဒါဟိုကအဲ့ဒါကြတော့သူကတင်မဟိုဟိုဟာမှာလဲလူပဲဘာတိုင်းမှဆိုလဲတင်မတိမယ်ပေါ့နော်တိမကျင့်လို့ရမှာပေါ့နော်ကျင်တာတော့ကျင်တာကိုယ့်အကူအဲ့လိုပေါ့ဟိုဒီလိုစနစ်မတည့်ရင်သူကမထီရောက်ဘူးပေါ့လေအိမ်ကုန်ပြီးတော့
好的，这样理解。那边打理的，打理的，打比吧的，你帮我们做吧，比吧做啊嘞，我那边比打路亚的。Hello, you be in the media dan wala ji biar de chobon le na ye na ye khwe ji biar chwa na ye daw ma ga au tin na tin a chang ya bo mu ti daw lo เสียดีบ่มาเบ้ออย่างเปียงลงยาล่ะสิเบ้ปอกก็รอแซนเล็กกว่าเบ้ปอกสร้าแล้วไอ้ลูกอวาอวาลีดิเบ้อ่ะมวยกันซะเอาเสียใช่ป่ะเบ้ปอกสร้าเนี่ยอย่างไม่ส่งใช่ป่ะเนเน่เลยตู้แท้หัวเนเน่อกางมาพี่แต่หาဒီလိုလေအမဲလေးပါနောက်ပြီးတော့ဟိုမမဘဲနဲ့ဒီမန္တာလီနဲ့တော့ဒီအသိမကွာပါဘူးဒါပေမဲ့ဘဲပေါက်ဆိုလို့ရှိရင်တော့အဲအဝါလေးတွေများမှာပဲဟုတ်လားဟုတ်เสียနောက်မန္တာလီကကျတော့အဲ့ဒီဒီလိုပဲဒီသိမ့်ပြလို့ဟာနဲ့အဖြူနဲ့ပဲတက်တာပဲတကယ်လို့ခြားဘဲပြောင်းရင်တော့ရိုးရိုးဘဲဆိုရင်တော့လည်းရတော့ဆက်လဟို့ုတ်ပแဲกပါเสียသူဘာပြောင်းซาเลงโกမဟုတ်เสียပါလေซาเลงโกเบกาาโกอไยปะกဆိုရင်ဒီဟိုလင်းเนี่ยမထွက်တယ်လို့ပဲပြိုင်းနေတယ်လို့ခံစားရလို့ဆင်းအယောင်ကိုလေอ๋อเบ้เบ้ดีอยู่ล่ะဟုတ်တယ်ဆရာရေဟိုမြေကြီးရဲ့ရေတွေကအရင်နဲ့ဘဲအယောင်တွေကကျတော့နည်းနည်းပြိုင်းနေတယ်လို့ခံစားရသလားလို့သူကတော့ဒီမှာတော့เบ้ပေါ့လေเบ้เนี่ยရေပြင်းเนี่ยပေါ့တကယ်တော့ဒီမှာဆရာပူစိတ်ဝင်စားတာရေပြင်းပေါ့လေဒါကြောင့်เบ้ကတော့เบ้ဟုမတ်ဲ့တယ်တိတ်တော်ပြီးတော့တိတ်အများကြီးအဲ့ကိုအဲ့ဘက်ကိုအများကြီးအာရုံမရောက်တော့ရေးစီရောအာယုံရောက်တယ်ဆရာကိုကဟုတ်တယ်ကိုကအဲ့ဒါလေကိုကရည်ရွယ်တာလေအဲ့ဒီကိုကြိုက်လို့ရေးတာပေါ့လေအဲ့ရေပင်ကြီးကခတ်ပါဆရာဒီပုံလေးတန်းလေးကိုလက်ချောင်မယ်နော်လောလောတည့်ရတော့ရှောင်းအောင်ပဲဆရာဒီကပူပေးမယ်ဆရာပူထဲမှာပဲနေလိုက်အောင်ပဲဆရာခဏတော့တန်းလေးကဒီပုံကတော့ရေးပြီသူကသူကပြောတယ်လေသူရှောင်းအခုနောက်ပိုင်းသူရှောင်းတဲ့ပုံများနော်ဟုတ်ရေဆးရာဖတ်တဲ့ရည်များနေတယ်ပြင်းပြင်းနေများတော့ရေးရတော့နည်းနည်းတော့ခက်တယ်ဟုတ်တယ်ဟုတ်တယ်ဆရာမှဒါလေးလည်းတို့ပြီးပါတယ်ခဏပြန်ဒါလေးပြီးတက်လို့ရတယ်ကဲโอเคပါဒီလောက်ဆိုတော့နော်ဆယ်နိုင်ခဲ့ဟုတ်ပါဆရာဟုတ်ကျေးဇူးပပါါဆရာနော်ဒါတော့ပြီးပါဟုတ်ကဲ့ဆရာကျေးဇူးပါကျေးဇူးပါဆရာကျေးဇူးတင်ပါဆရာ